ܡܢ ܡܘܚܒ̈ܐ، ܫܠܡܐ ܠܘܟܘܢ. ܒܚܕܘܬܐ ܚܕܐ ܓܗܐ ܐܚܪܬܐ ܒܐܬܝܐ ܝܘܚ ܓܘ ܒܝܬܘܬܘܟܘܢ ܒܡܨܥܝܐ ܕܦܪܣܬܐ ܐܘܡܬܢܝܬܐ ܐܬܘܪܝܬܐ. ܐܗܐ ܝܠܗ ܚܘܪܙܐ ܕܣܝܥܬܐ ܕܥܘܕܪܢܐ ܩܕ ܦܝܫܐ ܝܠܗ ܩܬܘܟܘܢ ܡܘܝܐ. ܐܕܠܝܠܐ ܐܝܟ ܒܚܙܝܐ ܝܬܘܢ ܐܢܐ ܐܝܬ ܠܝ ܬܪܝ ܐܪ̈ܚܐ ܡܘܚܒ̈ܐ، ܬܪܝ ܐܘܡܢ̈ܐ ܕܐܘܡܬܢ، ܩܕ ܓܘ ܕܐܗܐ ܚܘܪܙܐ ܕܡܣܘܦܘܬܡܝܐ ܢܘܡܪ 6 ܫܪܘܟܐ ܝܢܐ. ܗܠܒܬ ܡܝܩܪܐ ܐܬܘܪ ܓܗܐ ܩܕܡܝܬܐ ܝܠܗ ܩܕ ܫܪܘܟܐ ܝܠܗ ܥܡܢ ܗܠ ܕܗܝ ܕܘܟܐ ܕܒܝܕܥܝܢ. ܐܝܢܐ ܡܝܩܪܬܐ ܠܘܪܝܢ ܗܘܝܬܐ ܝܠܗ. ܡܝܩܪܬܐ ܠܘܪܝܢ، ܓܘ ܟܡܐ ܚܘܪܙܐ ܕܡܣܘܦܘܬܡܝܐ ܫܘܪܟܬܐ ܕܐܬ؟ ܐܢܐ ܓܘ ܫܢܬܐ 2008 ܘ2009 ܫܘܪܟܬܐ. ܚܘ ܐܚܪܢܐ ܬܪܝ ܫܢ̈ܐ ܫܘܪܟܬܐ ܕܐܕܝܐ ܕܗܘܝܐ ܝܠܗ ܓܗܐ ܕܬܠܬܐ. ܓܫܩܢ̈ܐ ܡܘܚܒ̈ܐ، ܒܚܙܝܐ ܝܬܘܢ ܩܕ ܐܘܡܢ̈ܐ ܕܝܢ ܐܗܐ ܚܘܪܙܐ ܐܘܚܟܝ ܡܚܘܒܘܢܐ ܘܐܘܚܟܝ ܒܥܝܐ ܝܢܐ ܡܢܬܝܢܐ ܗܘܐ، ܩܕ ܡܢ ܟܠ ܩܘܢܓܝܬܐ ܕܩܕ ܐܝܬܠܢ، ܐܢ ܕܩܕ ܐܝܬܠܗܘܢ ܚܘܒܐ ܘܐܢ ܐܝܬܠܗܘܢ ܟܟܪ̈ܐ، ܒܐܬܝܐ ܝܢܐ ܫܪܘܟܐ ܝܢܐ ܥܡܢ ܘܓܪܘܒܚ ܩܕ ܟܠ ܓܗܐ ܚܘܪܙܐ ܒܘܫ ܫܦܝܪܐ ܡܝܬܚ ܠܗ ܩܬܘܟܘܢ. ܚܕ ܡܢܕܝ ܕܩܕ ܐܝܬܢ ܡܢ ܩܕܡ ܐܢܐ ܫܪܢ ܗܡܙܘܡܐ ܡܢ ܐܪ̈ܚܝ ܡܘܚܒ̈ܐ، ܐܗܐ ܝܠܗ ܩܕ ܚܙܝܡܘܢ ܓܫܩܢ̈ܐ ܡܘܚܒ̈ܐ، ܐܚܢܢ ܐܗܐ ܚܘܪܙܐ ܕܡܣܘܦܘܬܡܝܐ ܩܕ ܩܐ ܕܝܘܟܘܢ ܡܝܬܘܝܐ ܝܘܚ ܥܠ ܐܝܬܘܬܐ، ܬܪܝ ܢܝܫ̈ܐ ܐܝܬܠܗ. ܢܝܫܐ ܩܕܡܝܐ ܐܝܐ ܝܠܗ ܩܕ ܡܨܚ ܒܣ ܙܘܙ̈ܐ ܡܩܡܚ ܩܐ ܒܢܝ̈ ܐܘܡܬܢ ܓܘ، ܐܢ ܕܩܕ ܓܘ ܥܝܪܩ ܝܢܐ، ܐܢ ܕܩܕ ܓܘ ܣܘܪܝܐ ܒܥܪܩܐ ܝܢܐ، ܝܢ ܐܢ ܕܩܕ ܥܪܝܩܐ ܝܢܐ ܐܕܝܐ ܓܘ ܠܒܢܢ ܝܢܐ، ܓܘ ܬܘܪܟܝܐ ܝܢܐ. ܗܡܢ ܚܕܟܡܐ ܓܗ̈ܐ ܚܕܟܡܐ ܒܝܕܝܘ̈ܐ ܡܚܙܘܝܐ ܝܢܐ ܩܕ ܐܚܘܠܐ ܪܒܐ ܫܩܝ ܝܠܗ. ܐܝܬܐ ܐܝܐ ܝܠܗ ܩܕ ܐܚܢܢ ܓܪܓ ܩܐ ܕܐܢܝ ܗܝܪܚ، ܓܪܓ ܣܢܕܚ ܥܘܕܠܐ. ܘܡܨܚ ܒܚܕܐ ܐܘܪܚܐ ܩܬܗ ܗܝܪܬܐ ܡܡܛܝܚ. ܢܝܫܐ ܕܬܪܝ ܕܐܗܐ ܚܘܪܙܐ ܕܡܣܘܦܘܬܡܝܐ ܐܝܐ ܝܠܗ ܩܕ ܐܚܢܢ، ܩܐ ܕܝܢ ܒܐܡܪܐ ܝܢܐ ܐܬܘܪ̈ܝܐ ܩܕ ܕܪܓܘܫܬܐ ܕܡܪܕܘܬܐ. ܚܘ ܐܚܢܢ ܒܥܝܐ ܝܘܚ ܐܗܐ ܦܘܐ ܐܘܡܢܝܐ ܡܝܬܚ ܠܗ ܓܘ ܚܕ ܕܪܓܐ ܒܘܫ ܥܠܝܐ. ܚܫܒܘܢ ܚܕ ܙܡܪܐ ܩܕ ܝܠܗ ܒܙܡܪܐ ܝܠܗ، ܐܝܬܠܗ ܚܕ ܐܪܒܥܐ ܚܡܫܐ ܓܢ̈ܐ ܩܕ ܡܢܗ ܒܙܡܪܐ ܝܢܐ. ܐܝܢܐ ܓܫܩܢ̈ܐ ܡܘܚܒ̈ܐ، ܐܚܢܢ ܐܝ ܫܢܬܐ ܚܕ ܐܘܪܟܣܬܪ ܣܡܦܘܢܝܟ ܐܝܬܠܢ ܩܕ 60 ܓܢܝܗܝ ܝܠܗ. 60 ܓܢܝܗܝ ܐܢܝ ܝܢܐ ܩܘܪܒܐ ܠ60 ܓܢܝܗܝ ܕ choir ܝܠܗ ܩܕ ܒܬ ܙܡܪܐ ܡܢܗ. ܝܥܢܝ ܚܕ ܫܘܠܐ ܪܒܐ ܓܢܒܪܐ ܝܠܗ. ܡܝܩܪܬܐ ܠܘܪܝܢ ܟܐ ܡܨܢܝ ܣܗܕܘܬܐ ܝܗܒܢܝ ܩܕ ܓܘ concert ܩܕ ܗܘܝܬܐ ܝܠܗ ܩܕ ܙܡܝܪܬܐ ܝܠܗ، ܒܝܕܥܝܐ ܝܠܗ ܩܕ ܟܡܐ ܒܘܫ ܬܦܘܬ ܐܝܬܠܗ ܡܢ ܕܗܘ ܕܩܕ ܡܢ ܬܪܝ ܬܠܬܐ ܓܢ̈ܐ ܐܬܝܢ ܡܘܙܝܩܘܪ̈ܐ ܡܚܝ ܘܙܡܪܝܬܘܢ ܘܚܕ ܡܢܕܝ ܥܒܕܝܬܘܢ. ܐܝܬܠܟܝ ܚܕ ܚܒܪܐ ܒܥܝܬ ܬܢܝܬܢ؟ ܒܣܡܐ ܠܟܝ ܒܟܬ. ܐܢܐ ܐܚܟܝ ܒܥܝܢ ܐܗܐ ܬܢܝܢ ܩܕ ܗܪ ܦܘܩܕ ܠܘܟ ܗܕܪܬܐ ܕܙܡܪ̈ܝܬܐ ܡܠܦܬܐ ܘܡܝܬܐ ܥܠ ܐܝܬܘܬܐ، ܘܦܪܝܫܐܝܬ ܕܐܢܫܐ ܝܠܗ ܒܬܪ ܕܐܗܐ ܬܚܡܢܬܐ ܩܕ ܗܘ ܡܢܕܝ ܕܥܒܕܘ ܠܗ ܗܘ ܗܘ ܒܘܫ ܨܦܝܝ ܩܕ ܡܩܪܘܒܘ ܠܗ، ܪܒܐ ܫܩܠܢܐ ܕܥܕܢܐ ܘܫܩܠܢܐ ܕܚܝܠܐ ܝܠܗ، ܪܒܐ ܡܣܡܬܐ ܕܒܠܐ ܒܥܝܐ ܝܠܗ، ܝܥܢܝ ܟܠ ܩܕ ܦܘܩܕܐ ܠܘܟ، ܐܢܐ ܙܐ ܒܥܝܢ ܒܬ ܚܡ ܫܪܪܢ ܒܠܘܢ، ܠܝܬ ܗܘܐ ܠܝ ܚܕ ܡܢܕܝ ܒܘܫ ܙܘܕܐ. ܗܡ ܕܘܙܘܬܐ، ܠܐ ܡܕܥ ܓܫܩܢ̈ܐ ܡܘܚܒ̈ܐ ܚܒܪܐ ܐܝܬܠܗܘܢ ܝܢ ܠܐ، ܐܝܢܐ ܐܚܢܢ ܐܕܝܐ ܓܘ ܝܪܚܐ ܕܐܫܬܐ ܝܘܚ ܩܕ ܐܚܢܢ practice ܥܒܝܕܚ. ܝܥܢܝ ܗܘܝܚ ܒܙܡܪܐ. ܝܥܢܝ ܐܢܝ ܙܡܪ̈ܝܬܐ ܟܠ ܓܘܪ ܬܢܝܬܘܢ، ܟܠ ܩܘܢܓܝܬ̈ܐ، ܐܝܬܠܢ ܐܚܢܢ ܪܒܝ ܩܕ ܡܠܘܦܐ ܝܢܐ ܚܕܟܡܐ ܝܢܐ ܩܕ ܐܚܢܢ ܚܕ ܫܘܠܐ ܫܦܝܪܐ ܡܝܬܚ ܩܬܘܟܘܢ. ܡܢ ܩܕܡ ܐܙܠܚ ܡܢܕܪܫ ܩܕܡܝܐ ܒܗܡܙܡܬܢ، ܡܝܩܪܐ ܐܬܘܪ، ܦܩܕ ܚܙܚܢ ܐܬܢ ܡܘ ܓܘܪܒܝܬܐ ܝܠܗ ܩܕ ܐܬܐ ܠܘܟ، ܟܘܢ ܐܢܐ ܒܝܕܥܝܢ ܫܢܬܐ ܩܕܡܝܬܐ ܝܠܗ ܩܕ ܐܬ ܫܪܘܟܐ ܕܡܢ، ܘܗܪ ܒܗܝ ܥܕܢܐ ܕܐ ܡܕܥܢ ܠܘܟܘܢ ܓܫܩܢ̈ܐ ܡܘܚܒ̈ܐ ܩܕ ܐܝ ܚܡܬܐ ܘܐܗܐ ܓܘܢܩܐ ܐܢܝ soloist ܝܢܐ، ܝܥܢܝ ܙܡܪܬܐ ܒܢܘܫܝܗܝ ܒܬ ܙܡܪܝ، ܐܝ ܥܕܢܐ choir، ܬܢܚܢ ܐܘܢܝܐ ܕܙܡܪܬܐ، choir ܒܬ ܙܡܪܐ ܠܗ. ܬܢܝ ܠܢ ܐܬܘܪ ܚܙܚ. ܐܝܬ ܩܕܡܝܬܐ ܛܥܢܬܐ ܕܡܢܬܐ ܐܝܬ ܠܝ ܡܢܘܟܘܢ. ܚܫܐ. ܩܕ ܟܝܕܝܬܘܢ ܩܐܝ، ܥܠܬܐ ܕܚܕܘܬܐ ܝܠܗ ܩܐܝ ܪܒܐ. ܐܕܝ ܬܪܝ، ܩܒܘܠܐ ܡܢ ܕܐܗܐ ܦܪܣ ܚܙܘܐ، ܝܗܒܢ ܫܠܡܐ ܩܐ ܟܠ ܒܢܝ̈ ܐܘܡܬܝ ܡܘܚܒ̈ܐ، ܘܒܗܝܒܝ ܝܘܢ ܡܪܝܐ ܗܘܐ ܗܝܪܢܘܟܘܢ، ܬܝܒܪܢܘܟܘܢ، ܘܗܘܝܬܘܢ ܚܕܝܐ ܘܣܠܡܬ ܐܝܟܐ ܕܩܕ ܝܬܘܢ. ܬܢܢ ܩܬܘܟܘܢ ܩܕ ܐܢܐ ܡܢ ܡܝܩܪܐ ܦܘܠ، ܒܬ ܐܝܒܣ ܩܕ ܟܛܝܬܘܢ ܠܗ. ܐܚܢܢ ܓܘ ܚܕ ܥܘܡܪܐ ܡܘܕܠ ܟܐ ܗܘܚܢ. ܐܝܬ ܪܒܐ ܡܘܕܠ ܟܐ ܗܘܝ ܠܢ ܗܡܙܡܝܬ̈ܐ ܟܐ ܗܡܙܡܚܢ. ܐܝܬ ܡܝܩܪܐ ܦܠ ܩܕ ܫܘܪܟܐ ܝܠܗ ܓܘ ܕܐܗܐ ܚܘܪܙܐ ܗܘܝܐ ܝܠܗ ܫܢܬ ܕܥܒܪܐ، ܫܢܬ ܕܥܒܪܢܐ. ܡܘܕܠ ܗܘܡܙܡ ܠܢ ܪܒܐ ܚܩܝܪܐ ܠܗ. ܘܐܡܝܪܗ ܩܐ ܩܕ ܚܕ ܡܢܕܝ ܪܒܐ ܫܦܝܪܐ، ܪܒܐ ܓܘܪܐ ܝܠܗ. ܘܗܪ ܗܕܟܐ ܙܐ ܩܐ ܥܐܕܐ ܙܥܘܪܐ ܝܗܘܐ ܩܕ ܥܐܕܐ ܒܪܟܬܐ ܗܘܐ ܡܢ ܩܫܐ ܫܡܘܐܝܠ ܚܢ ܓܠܕܐ ܬܦܝܩ ܠܝ ܒܝܗ. ܩܫܐ ܫܡܘܐܝܠ ܩܐ ܐܡܝܪܗ ܐܬܘܪ ܐܢ ܚܘܒܐ ܐܝܬ ܠܘܟ ܬܐ ܫܪܟ ܓܘ ܕܐܗܐ ܡܢܕܝ. ܐܝܬ ܗܝ ܙܡܝܬܐ ܩܕܡܝܬܐ ܩܕ ܗܘܝܐ ܠܢ ܐܚܢܢ ܓܘ ܒܝܬ ܫܘܬܦܘܬܐ. ܬܡܐ ܐܢܐ ܗܡܙܡܝܬ̈ܐ ܩܕ ܦܝܫ ܠܗ ܗܘܡܙܡܐ. ܐܢܐ ܫܘܠܢ̈ܐ ܩܕ ܦܝܫ ܠܗ ܡܘܚܙܝܐ ܩܕ ܡܘ ܥܒܝܕܐ. ܘܢܝܫܐ ܡܘ ܝܠܗ، ܘܥܠܬܐ ܡܘ ܝܠܗ، ܘܡܘ ܒܥܝܐ ܝܘܚ ܥܒܕܚܢ. ܐܢܐ ܚܙܐ ܠܝ ܚܕ ܬܪܥܐ ܪܒܐ ܫܦܝܪܐ ܦܬܝܚܐ ܝܠܗ ܓܘ ܒܢܝ̈ ܡܠܬܢ. ܘܚܕ ܚܕܘܬܐ ܓܘ ܠܒܝ ܒܪܝ ܠܗ ܩܕ ܐܡܝܪܝ ܐܬܘܪ ܓܪܓ ܓܘ ܕܐܗܐ ܦܘܐ ܐܢܬ ܫܪܟܬ ܘܥܒܕ ܗܝܪܢܐ ܩܐ ܕܐܗܐ ܚܘܪܙܐ ܘܡܢ ܓܘ ܕܥܬܝܕ ܙܐ. ܟܡܐ ܕܡܪܝܐ ܝܗܒܠ ܠܝ ܚܝܠܐ، ܐܢܐ ܒܬ ܗܘܝܢ ܗܝܪܢܐ ܘܒܬ ܐܙܠܢ ܩܕܡܝܐ. ܥܒܕ ܪܒܐ ܒܣܝܡܐ، ܐܢܐ ܒܚܫܒܢ 99 ܓܘ 100 ܡܢ ܫܪ̈ܟܢܐ ܓܘ ܕܐܗܐ ܚܘܪܙܐ ܕܡܣܘܦܘܬܡܝܐ، ܡܢ ܚܘܒܐ ܒܐܬܝܐ ܝܢܐ، ܥܕܢܐ ܒܕܒܚܐ ܝܢܐ ܘܒܥܝܐ ܝܢܐ ܚܕ ܫܘܠܐ ܫܦܝܪܐ ܥܒܕܝ ܩܕ ܦܠܛܘ ܟܠ ܚܕ ܒܪܢܫܐ ܩܕ ܒܐܬܝܐ ܝܠܗ، ܡܒܣܡ ܒܝܗ ܘܚܕܐ ܒܝܗ. ܐܝܟ ܕܐܡܝܪܝ ܓܘ ܫܪܝܬܐ ܡܝܩܪܬܐ ܠܘܪܝܢ، ܦܪܝܫܐܝܬ، ܒܘܫ ܙܘܕܐ ܓܘ music ܒܠܕܘܬܐ ܐܝܬ ܠܗ، ܓܘ opera ܙܡܝܪܬܐ ܝܠܗ، ܝܥܢܝ، ܐܢܐ ܠܐ ܡܕܥܢ ܡܢ ܕܗܝ ܥܕܢܐ ܡܢ ܕܣ ܟܠܫ ܩܕ ܥܠ ܒܠܝ ܝܠܗ، ܩܕ ܟܐ ܗܘܚ ܗܘܐ ܬܡܐ ܡܢ ܕܗܝ ܥܕܢܐ ܥܒܘܕܬܐ ܒܐܬܝܐ ܝܠܗ ܘܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ ܚܫܬܐ ܝܠܗ، ܩܪܝܬܐ ܝܠܗ، ܪ̈ܒܝܐ ܦܪ̈ܝܫܐ ܗܘܝܐ ܝܠܗ. ܘܗܪ ܒܗܝ ܥܕܢܐ ܚܕ ܡܢ ܪ̈ܒܝܐ ܝܠܗ ܩܕ ܩܐ ܕܐܗܐ choir ܕܝܢ ܡܠܘܦܐ ܝܠܗ ܩܕ ܡܘܓܘܪ ܙܡܪܝܬܘܢ. ܟܘܢ ܚܕ ܓܗܐ ܒܚܫܒܐ ܡܘܕܝ ܝܠܗ ܗܡܙܘܡܚ ܗܘܐ، ܐܡܪܚ ܗܘܐ، ܙܡܪܬܐ ܓܪܓ ܚܒܪ̈ܢܐ ܕܘܙ ܦܝܫܝ ܬܘܢܝܐ ܩܕ ܫܡܥܢܐ ܦܪܡܐ ܡܘ ܬܢܘܝܬܘܢ. ܐܢܐ ܒܚܫܒܢ ܐܢܬ ܓܢܟܝ ܒܘܫ ܙܘܕܐ ܟܡ ܣܥܬ، ܡܘܕܥܢܘܬܐ ܝܗܒܬ ܢܣܒܬ ܥܠ ܕܐܝܐ. ܒܣܡܐ ܠܟܝ ܦܩܐ. ܥܒܕ ܪܒܐ ܒܣܝܡܐ. ܐܢܐ ܡܢ ܩܕܡ ܫܠܡܐ ܕܪܝܢ ܗܘܐ ܓܗܐ ܥܠ ܒܢܝ̈ ܐܘܡܬܝ. ܐܬܐ ܠܝ ܒܬܪ ܚܒܪܘܟ ܩܕ ܝܡܢ ܗܘܐ ܣܗܕܘܬܐ ܥܠ ܚܒܪܐ ܕܬܘܢܝ ܠܘܟ. ܒܣ إجازة ܗܠ ܩܕܡܬܐ ܐܢܐ ܙܐ ܚܕ ܫܠܡܐ ܕܪܝܢ ܥܠ ܒܢܝ̈ ܐܘܡܬܝ. ܒܗܝܒܝ ܝܘܢ ܩܕ ܚܙܚ ܠܘܟܘܢ ܓܘ ܕܐܗܐ ܚܘܪܙܐ ܕܩܕ ܒܐܬܝܐ ܝܠܗ، ܘܡܚܒܝܬܘܢ ܠܗ، ܘܗܘܝܬܘܢ ܚܕܝܐ ܒܕܐܗܐ ܕܩܕ ܗܕܡ̈ܐ ܕܐܘܡܬܘܟܘܢ ܚܕ ܣܗܡܐ ܡܢܗ ܩܕ ܝܢܐ ܝܢ ܙܡܪ̈ܐ، ܝܢ ܗܝܪܢ̈ܐ ܓܘ ܕܐܗܐ ܦܘܐ ܡܨܝܐ ܝܢܐ ܩܕ ܚܕ ܗܕܟܐ ܚܘܪܙܐ ܗܘܝ ܠܗܘܢ، ܘܡܢܕܪܫ ܒܘܫ ܙܘܕܐ ܚܨܐ ܚܡܝܬܘܢ ܩܬܝܗܝ ܩܕ ܡܨܝ ܒܘܫ ܙܘܕܐ ܗܕܟܐ ܫܘܠܢ̈ܐ ܥܒܕܝ. ܐܝܢܐ ܩܐ ܦܩܕܬܘܟ، ܗܘ ܡܢܕܝ ܕܩܕ ܗܪ ܐܝܟ ܬܘܢܝ ܠܘܟ ܐܢܢܩܝܐ ܝܠܗ، ܝܢܐ ܚܒܪ̈ܢܐ، ܐܝ ܡܥܢܝܐ ܕܐܢܝ ܐܝܬܠܗܘܢ، ܐܝ ܡܘܣܝܩܝ ܕܩܕ ܦܝܫܐ ܝܠܗ ܡܘܬܝܬܐ ܠܗ ܩܕ ܡܕܥܝܢܐ ܕܪܘܚܐ ܕܡܠܚܡܢܐ ܕܡܘܣܝܩܘܪܐ ܝܠܗ، ܘܗܘ ܦܨܠܐ ܕܙܡܪܐ، ܐܕܝ ܪܡܐ، ܟܘܦܐ، ܫܠܝܐ، ܟܠ ܕܐܟܝ ܕܝܠܗ، ܐܢܝ ܟܠܗ ܢܘܩܙ̈ܐ ܝܢܐ ܩܕ ܦܝܫܐ ܝܢܐ ܓܘܪܒܐ ܓܘ ܕܐܗܐ ܚܘܪܙܐ، ܦܝܫܝ ܢܛܝܪ̈ܐ ܘܡܘܩܪܒܐ ܩܐ ܒܢܝ̈ ܐܘܡܬܐ، ܩܕ ܒܘܫ ܙܘܕܐ ܒܘܣܡܐ ܩܒܠܝ. ܗܠܒܬ ܗܡ ܣܒܒ ܡܢ ܒܬܪ ܪܒܐ ܫܢ̈ܐ ܐܗܐ ܓܗܐ ܩܕܡܝܬܐ ܝܠܗ ܩܕ ܐܗܐ ܫܘܠܐ ܗܘܝܐ ܝܠܗ. ܗܠܒܬ ܒܘܫ ܝܩܘܪܬܐ ܝܠܗ ܗܘܝܬܘܢ ܣܒܒ ܒܘܫ ܙܘܕܐ ܟܬܪ̈ܐ ܒܪܝܐ ܝܢܐ ܩܕ ܓܪܓ ܦܝܫܝ ܫܪܝܐ. ܐܝܢܐ ܗܠ ܐܕܝܐ، ܡܫܬܐܠܢ̈ܐ ܡܨܝܐ ܝܢܐ ܩܕ ܚܕܪܝ ܡܢ ܕܐܢܝ ܟܬܪ̈ܐ ܫܪܝ ܠܗܘܢ ܘܒܗܝܒܝ ܝܘܚ ܩܕ ܩܐ ܬܪܝ ܫܒ̈ܬܐ ܐܚܪ̈ܢܐ، ܟܠ ܐܘܪ̈ܚܬܐ ܒܬ ܗܘܝ ܫܘܝܐ، ܘܓܫܩܢ̈ܐ ܝܢ ܫܪܟܢ̈ܐ ܓܘ ܕܐܗܐ ܚܘܪܙܐ ܒܬ ܗܘܝ ܠܗܘܢ ܒܘܣܡܐ ܘܒܬ ܗܝܪܝ ܘܒܬ ܛܠܒܝ ܩܕ ܚܘܪܙܐ ܕܥܬܝܕ ܡܢ ܡܘܣܝܩܝ ܓܘܝܒܐ ܗܪ ܐܝܟ ܕܐܢܬ ܦܘܩܕ ܠܘܟ ܩܕ ܓܘ ܚܕ ܕܪܓܐ ܥܠܘܠ ܝܠܗ، ܡܢܕܪܫ ܗܘܝ ܒܘܫ ܓܘ ܚܕ ܕܪܓܐ ܒܠܟܐ ܒܘܫ ܥܠܘܠ، ܩܕ ܐܚܢܢ ܙܐ ܗܘܝ ܠܢ ܚܕ ܪܫܐ ܪܡܐ ܓܘ ܐܘܡܘܬ̈ܐ ܕܩܕ ܓܘ ܬܒܝܠ ܝܢܐ. ܐܝܬ ܪܒܐ ܒܣܝܡܬܐ ܩܐ ܡܘܕܥܢܘܬܐ ܕܩܕ ܝܗܒܠܟܝ. ܚܕ ܡܢܕܝ ܕܩܕ ܐܝܬܢ ܓܫܩܢ̈ܐ ܡܘܚܒ̈ܐ ܐܚܢܢ ܫܒܘܩ ܡܢ ܕܗܝ ܕܩܕ ܓܘܢܩ̈ܐ ܚܡܬ̈ܐ ܒܐܬܝܐ ܝܢܐ ܫܪܘܟܐ ܝܢܐ، ܗܝܘܪܢ ܝܢܐ ܓܘ ܕܐܗܐ ܚܘܪܙܐ ܒܩܠܝܗܝ ܫܦܝܪܐ، ܚܕ ܡܢܕܝ ܪܒܐ ܫܘܠܐ ܓܢܒܪܐ ܥܒܕܐ ܝܢܐ. ܐܚܢܢ ܐܝܬܠܢ ܡܚܫܐ ܗܠ ܕܗܝ ܕܘܟܐ ܕܐܢܐ ܒܝܕܥܝܐ ܝܘܢ ܐܝܬܠܢ ܐܪܒܥܐ ܡܘܙܝܣܝܢ̈ܐ ܩܕ music ܡܘܠܚܡܐ ܝܢܐ. ܚܕ ܡܢܝܗܝ ܝܠܗ ܩܫܐ ܫܡܘܐܝܠ، ܚܕ ܡܢܝܗܝ ܝܠܗ ܓܘܪܓ ܣܡܘ، ܘܠܐ ܝܘܢ ܒܝܕܥܝܐ ܗܡܢ ܐܢ ܬܪܝ ܐܚܪ̈ܢܐ، ܐܢ ܬܪܝ ܦܘܣܘܩ. ܚܕ ܡܢܝܗܝ ܝܠܗ ܒܪܘܢܐ ܕܪܒܝ ܢܒܘ ܥܝܣܒܝ، ܐܚܪܢܐ. ܗܪ ܓܢܗ ܡܝܩܪܐ ܢܒܘ ܥܝܣܒܝ، ܬܪܝ ܩܛܥ̈ܐ ܕܗܘ ܝܢܐ. ܗܐ، ܕܗܘ ܝܢܐ، ܐܝܢܐ ܗܘ ܒܪܘܢܗ ܗܝܘܪܢ ܝܠܗ. ܗܐ، ܓܘ ܚܕ ܡܢ ܩܛܥ̈ܐ ܒܪܘܢܗ ܐܗܐ ܓܗܐ ܗܝܪܢܐ ܝܠܗ. ܡܝܩܪܐ ܢܝܢܘܣ ܐܡܪܝܟܘܣ. ܗܐ، ܢܝܢܘܣ ܐܡܪܝܟܘܣ ܕܘܙ ܝܠܗ. ܗܐ، ܓܘܪܓ ܣܡܝ ܘܣܝܡܘܢ ܐܡܪܝܟܘܣ. ܣܝܡܘܢ ܐܡܪܝܟܘܣ ܡܫܘܚܬܐ ܡܘܠܚܡܐ ܠܗ، ܩܕ ܒܪܘܢܗ ܢܝܢܘܣ ܥܠܗ music ܡܘܬܒ ܠܗ، ܘܗܪ ܐܝܟ ܕܐܢܬ ܦܘܩܕ ܠܘܟ ܩܫܝܫܐ ܫܡܘܐܝܠ ܚܢܓܠܕܐ. ܗܐ، ܚܕܪܝܐ ܗܘܐ ܒܣܝܡܐ ܩܫܐ ܫܡܘܐܝܠ، ܚܕܪܝܐ ܙܚܡܬ ܓܪܝܫܐ ܝܠܗ، ܚܕܪܝܐ ܦܠܝܚܐ ܝܠܗ. ܐܝܬ ܐܚܪܢܐ ܟܠ ܟܡܐ ܚܕܐ ܘܩܝܣܐ ܘܡܫܘܫܘ ܠܗ ܩܕ ܩܐ ܕܝܢ ܡܙܡܪ ܡܘܓܘܪ، ܥܝܢܗ ܒܪܚܫܐ ܝܢܐ ܥܠ ܢܘܬܐ، ܐܚܢܢ ܠܐ ܝܘܚ ܒܝܕܥܝܐ ܩܝܣܐ ܐܝܟܐ ܒܪܚܫܐ ܝܠܗ. ܓܫܩܢ̈ܐ ܡܘܚܒ̈ܐ، ܚܙܝܡܘܢ ܐܗܐ ܚܕ ܚܘܪܙܐ ܝܠܗ، ܚܕ ܡܢܕܝ ܝܠܗ ܩܕ ܪܒܐ ܐܢܢܩܝܐ ܝܠܗ. ܐܝܟ ܕܐܡܝܪܝ، ܐܚܬܘܢ ܓܫܩܢ̈ܐ ܡܘܚܒ̈ܐ ܓܪܓ ܩܐ ܕܝܢ ܣܢܕܝܬܘܢ. ܐܗܐ ܓܪܓ ܕܟܕ ܐܡܪܢ ܩܐ ܚܕ ܐܢܫܐ ܢܘܟܪܐ ܠܐ ܝܬܘܢ ܒܣܢܕܐ. ܒܣܢܕܐ ܝܬܘܢ ܩܐ ܓܘܢܩ̈ܐ ܚܡܬ̈ܐ ܕܓܢܘܟܘܢ. ܒܣܢܕܐ ܝܬܘܢ ܩܐ ܕܐܢܝ ܕܟܕ ܓܪܘܒܐ ܝܢܐ ܚܕ ܫܘܠܐ ܫܦܝܪܐ ܘܓܢܒܪܐ ܡܝܬܝ. ܐܢܐ ܒܝܕܥܝܐ ܝܘܢ ܡܝܩܪܬܐ ܠܘܪܝܢܐ ܐܢܬ ܓܘ choir ܚܕܪܝܐ ܙܡܝܪܬܐ ܝܘܬ. ܐܝܢܐ ܗܝ choir ܟܡ ܓܘܪܬܐ ܝܘܬ ܩܕ ܙܡܝܪܬܐ ܝܘܬ، ܟܡܐ ܓܢܝܗܝ ܗܘܝܬܐ ܝܠܗ؟ ܪܒܐ ܥܣܩܐ ܒܘܩܪܐ ܒܩܘܪܬ ܡܢ ܣܒܒ ܐܢܐ ܙܡܝܪܬܐ ܝܘܢ ܓܘ ܟܘܪܐ ܕܡܝܩܪܐ ܢܒܘ. ܗܐ. ܩܕ ܥܡ ܕܗܝ ܟܘܪ ܐܚܢܢ ܚܝܫܐ ܝܘܚ ܐܒܕܢ ܘܓܘ ܓܢܗ ܬܗܪܢ ܙܐ. ܗܐ. ܚܕܪܝܐ ܚܘܪܙܐ ܐܝܬ ܗܘܐ ܠܢ. ܠܐ ܝܠܗ ܒܐܬܝܐ ܠܒܠܝ ܡܢܝܢܗ ܟܡܐ ܝܠܗ، ܐܝܢܐ ܒܠܟܐ ܕܟܘܪܐ ܕܩܕ ܐܕܝܐ ܐܝܬܢ ܗܘܝܐ ܒܘܫ ܓܘܪܬܐ ܡܢ ܕܗܝ ܟܘܪ. ܒܠܟܐ ܕܗܘܝܐ، ܠܐ ܡܕܥܝܐ ܟܘܢ ܐܢܐ ܠܒܠܝ ܝܠܗ ܐܚܢܢ ܙܐ ܚܕܪܝܐ ܓܢܬ̈ܐ ܝܘܚ ܗܘܐ ܐܝܡܢ ܓܘ ܬܗܪܢ ܟܐ ܙܡܪܚ ܗܘܐ. ܐܝܢܐ ܗܪ ܐܝܟ ܚܘ ܒܝܕܥܝܬܘܢ ܐܕܝܐ ܒܠܟܐ ܕܒܥܝܐ ܬܢܝܬ ܒܘܫ ܙܘܕܐ ܝܢܐ، ܒܠܟܐ ܕܝܗ ܗܕܟܐ ܗܘܝܐ. ܚܘ ܒܝܕܥܝܬܘܢ ܐܚܬܘܢ ܓܘ ܬܗܪܢ ܕܟܕ ܙܡܝܪܬܘܢ ܡܢ ܐܘܪܟܣܬܪ ܣܡܦܘܢܝܟ ܠܐ ܝܠܗ ܗܘܝܬܐ. ܠܐ. ܐܠܐ ܚܕ ܐܚܢܢ ܐܝܟ ܕܐܡܝܪܝ 60 ܓܢܝܗܝ ܝܢܐ ܩܕ music ܒܬ ܡܚܝ. ܗܐ. ܐܝܬ ܐܚܪܢܐ ܚܙܝܡܘܢ ܐܚܬܘܢ ܥܠ ܢܬܝܬ̈ܐ ܕܝܘܟܘܢ ܡܘܡܛܐ. ܐܡܪܢ ܚܕ ܡܢܕܝ ܐܚܪܢܐ ܕܟܕ ܐܢܐ ܡܢ ܩܕܡ ܡܢܕܪܫ ܐܙܠܢ ܩܕܡܝܐ، ܟܘܢ ܟܠ ܟܡܐ ܚܕ ܡܢܕܝ ܒܐܬܝܐ ܝܠܗ ܥܠ ܒܠܝ، ܓܪܓ ܡܕܟܪܢ ܘܒܘܓܒܘܬܝ ܒܝܕܥܝܐ ܝܘܢ، ܐܝ ܝܠܗ ܩܕ ܓܫܩܢ̈ܐ ܡܘܚܒ̈ܐ ܐܚܢܢ ܪܒܐ ܪܒܐ ܡܢܬܐ ܒܬ ܛܥܢܚ ܡܢ ܫܘܬܦܘܬܐ ܕܐܬܘܪ ܩܕ ܩܐ ܕܝܢ ܐܗܐ ܦܣܣܐ ܝܗܒܠܬܐ ܝܠܗ ܩܕ ܓܘ ܒܝܬܐ ܬܪܥܐ ܦܬܝܚܬܐ ܝܠܗ ܩܐ ܕܝܢ. ܐܚܢܢ ܐܝܟ ܕܐܡܝܪܝ ܝܢܐ ܐܫܬܐ ܝܪ̈ܚܐ ܝܠܗ practice ܥܒܕܚ. ܗܡܫܐ ܚܝܫܚ ܬܡܐ ܡܢ ܣܥܬ 6، 7 ܒܪܫܐ ܗܘܝܚ ܬܡܐ ܗܠ ܣܥܬ 10 ܒܪܫܐ. ܐܝܬ ܐܝܐ ܝܠܗ ܩܕ ܒܝܕܥܝܬܘܢ ܐܗܐ ܗܝܪܬܐ، ܐܗܐ ܣܢܕܬܐ ܪܒܐ ܐܢܢܩܝܬܐ ܝܠܗ. ܐܢܐ ܒܚܫܒܢ ܪܒܐ ܐܢܢܩܝܬܐ ܝܠܗ ܘܗܘܝ ܒܣܝܡܐ. ܐܢܝ ܗܘܝ ܒܣܝܡܐ ܘܗܪ ܒܗܝ ܥܕܢܐ ܐܗܐ ܦܪܣܬܐ ܐܘܡܬܢܝܬܐ ܕܐܬܘܪ̈ܝܐ ܗܘܝܐ ܒܣܝܡܬܐ ܩܕ ܐܗܐ ܩܠܐ ܕܝܢ، ܒܥܘܝܬ̈ܐ ܕܝܢ ܡܡܛܝܐ ܝܠܗ ܥܠ ܢܬܝܬ̈ܐ ܕܝܘܟܘܢ ܩܕ ܓܘ ܡܕܝܢܬ̈ܐ ܦܪ̈ܝܫܐ ܝܬܘܢ، ܬܘܪܠܟ، ܡܘܕܣܬܘ، ܐܪܝܙܘܢܐ، ܫܝܟܓܘ، ܠܘܣ ܐܢܓܠܣ. ܐܚܪܢܐ ܡܢ ܕܐܢܝ ܒܘܫ ܪܚܩܐ ܠܐ ܐܙܠܚ. ܗܠ ܐܝܟܐ، ܟܢܕܐ، ܩܕ ܝܬܘܢ ܝܠܗܘܢ ܥܠ ܟܢܕܐ ܒܪܚܫܐ ܝܠܗ. ܡܢܕܪܫ ܪܒܐ ܒܚܕܚ ܩܕ ܐܢܝ ܕܐ ܓܫܩܝ ܠܗ ܐܗܐ ܚܘܪܙܐ ܘܐܡܨܝ ܐܬܝ ܫܪܝܟܝ ܥܡܢ. ܚܙܝܡܘܢ ܒܢܝ̈ ܐܘܡܬܝ ܡܘܚܒ̈ܐ. ܐܘܠܢ ܟܐ ܦܬܩܝ ܒܝܕܥܝܐ ܚܕܟܡܐ ܛܝܡܐ ܝܢܐ. ܐܝܢܐ ܚܙܝܡܘܢ ܐܕܝܘܡ ܝܘܡܐ ܐܬܢ ܐܝܓܗ ܒܪܚܫܐ ܚܕ ܕܘܟܐ ܚܕ ܦܝܬܙܐ ܒܐܟܠܐ. ܐܝ ܒܨܘܪܬܐ ܐܝܐ ܦܝܬܙܐ ܩܐ ܬܠܬܐ ܓܢܝܗܝ ܒܬ ܗܘܝܐ ܝܥܢܝ 25 ܕܘܠܪ. ܐܚܢܢ ܦܬܩܐ ܕܐܗܐ ܚܘܪܙܐ ܫܪܘܝܐ ܝܠܗ ܡܢ 50 ܕܘܠܪ. ܩܕ ܚܪܡܫܐ ܕܐ ܒܬ ܝܗܒܚ ܠܗ. ܗܠܐ ܚܡܪܐ ܕܐ ܒܬ ܝܗܒܚ ܠܗ. ܐܝܬ ܐܝܐ ܝܠܗ ܩܕ ܒܝܕܥܝܬܘܢ ܐܢ ܟܐ ܡܨܝܬܘܢ ܒܘܫ ܙܘܕܐ ܕܒܚܝܬܘܢ ܠܒܬܪ ܕܝܢܐ. ܐܝܢܐ ܚܕ ܚܘܪܙܐ ܝܠܗ ܡܠܝܐ. ܩܕ ܐܘ ܡܚܫܒܘܢܐ ܝܘܚ ܗܘܐ، ܐܢܐ ܒܚܫܒܢ ܠܐ ܬܢܝܢ ܐܝܐ. ܟܘܢ ܚܕܪܝܐ ܡܢܕܝܢ̈ܐ ܐܝܬܢ ܓܘ ܚܘܪܙܐ ܩܕ ܐܘܚܟܝ ܣܘܕܢ̈ܐ ܝܢܐ، ܐܘܚܟܝ ܫܦܝܪ̈ܐ ܝܢܐ، ܗܝܡܢܘܬܐ ܐܝܬ ܠܝ ܩܕ ܒܬ ܡܒܣܡܝܬܘܢ. ܬܝܡܘܢ، ܠܐ ܡܚܦܠ ܠܗܘܢ. ܐܝ ܗܝܪܬܐ ܥܒܘܕܘܢ ܠܗ ܘܗܝܪܘܢ ܩܐ ܐܘܡܢ̈ܢ ܩܕ ܚܙܝ ܚܕ، ܐܝܐ صالون ܡܢܕܝ California Theatre، 1000 ܘܠܐ ܡܕܥ 200 ܓܢܐ ܟܡܐ ܒܬ ܕܒܩܢܝ، ܟܡܐ ܫܦܝܪܬܐ ܒܬ ܗܘܝܐ ܐܝܐ ܡܠܚܠܐ. 80 ܓܘ 100 ܡܠܝܬܐ ܝܠܗ، ܗܐ، ܐܝܢܐ ܒܥܝܚ ܟܠ 100 ܩܐ 100 ܗܘܝܐ ܡܠܝܬܐ. ܐܢܐ ܚܕ ܟܪܝܐܝܬ ܚܕ ܦܟܐ ܡܘܕܥܢܘܬܐ ܝܗܒܝܢܐ ܒܘܬ ܚܘܪܙܐ ܡܘܕܝ ܝܠܗ ܟܠܢܐܝܬ. ܚܘܪܙܐ ܝܠܗ ܐܝܩܪܐ ܡܬܝܬܐ ܩܐ ܐܘܡܢܢ ܡܘܚܒܐ ܪܒܝ ܢܒܘ ܥܝܣܒܝ، ܩܕ ܚܕ ܬܪܝ ܙܡܪ̈ܝܬܐ ܕܡܢ ܕܐܘܢ ܒܬ ܙܡܪܚ. ܚܪܬܐ، ܐܠܗܐ ܡܘܢܝܚ ܠܘܝܠܝܡ ܕܢܝܐܝܠ، ܩܕ ܚܕ ܛܠܬܐ ܪܒܐ ܫܦܝܪܬܐ ܒܫܡܐ ܕܛܠܒܘܬܐ ܡܢ ܕܐܘܢ ܒܬ ܛܠܚ ܠܗ، ܘܐܝܬܠܢ ܚܕܟܡܐ ܙܡܪ̈ܝܬܐ ܩܕ ܡܢ ܝܥܩܘܒ ܕܝܥܩܘܒ ܘܐܕܘܪܕ ܝܘܣܦ ܩܕ ܒܝܒܐ ܟܩܪܝ ܠܗ، ܘܪܒܐ ܫܦܝܪ̈ܐ ܙܡܪ̈ܝܬܐ ܝܢܐ، ܐܢܝ ܒܬ ܙܡܪܚ ܠܗܘܢ، ܘܗܪ ܒܗܝ ܥܕܢܐ ܡܢ ܐܠܗܐ ܡܘܢܝܚ ܕܫܡܝܪܘܢ ܐܘܪܫܘܢ، ܩܕ ܐܢܐ ܒܚܫܒܢ ܠܐ ܒܝܕܥܝܐ ܗܡܢ ܐܢ ܡܨܝܬܘܢ ܡܫܟܚܝܬܘܢ ܚܕ ܐܬܘܪܝܐ ܩܕ ܐܝܬܠܗ ܚܘܒܐ ܕܚܓܐ ܩܐ ܫܡܝܪܘܢ ܠܐ ܝܕܥ. ܐܝܬܐ ܐܚܪܢܐ ܗܪ ܒܗܝ ܥܕܢܐ ܐܝܬܠܢ composer ܐܝܟ ܬܘܢܝܠܝ ܩܕ ܝܠܗ ܩܫܐ ܫܡܘܐܝܠ ܚܢܓܪܕܝ، ܓܘܪܓ ܣܡܝ، ܣܝܡܘܢ ܐܡܝܪܚܣ ܘܢܝܢܒ ܐܡܝܪܚܣ ܘܡܝܟܠ ܒܘܫ ܩܕ ܝܠܗ conductor ܩܕ ܡܢܕܝ ܒܬ ܥܒܕ. ܐܚܪܢܐ ܡܚܠܝܬܐ، ܡܝܟܠ ܒܘܫ ܠܐ ܝܠܗ conductor، ܗܘ ܕܐܟܐ ܡܢ musician ܝܠܗ ܩܕ music ܩܬܢ ܬܘܢܝܐ ܝܠܗ. ܗܪ ܒܗܝ ܥܕܢܐ conductor ܝܠܗ ܓܘܢ ܟܝܢܕܠ ܒܝܠܝ، ܘspecial ܙܡܪܬ ܩܕ ܐܝܬܠܢ ܡܝܩܪܬܐ ܠܘܪܝܢ، ܡܝܩܪܬܐ ܪܝܬܐ ܕܘܝܕ، ܓܘܪܓ ܓܢܕܘ، ܣܬܠܐ ܪܙܘ ܘܡܝܩܪܐ ܐܬܘܪ، ܩܕ ܐܢܝ ܒܬ ܙܡܪܝ ܘܩܬܘܟܘܢ ܒܝܕܥܝܢ ܩܕ ܒܬ ܡܒܣܡܝܬܘܢ ܡܢ ܚܘܪܙܐ ܕܩܕ ܐܝܬܠܢ. ܐܢܐ ܒܚܫܒܢ ܠܐܟܐ ܚܕ ܡܢܝܚܬܐ ܙܥܘܪܬܐ ܫܩܠܚ. ܗܝܓܗ ܒܕ ܕܥܪܚ، ܟܘܢ ܟܠ ܗܡܙܡܬܐ ܐܕܝ ܗܘܝܠܗ، ܐܝܢܐ ܩܐ ܕܝܘܟܘܢ ܗܝܟ ܦܪܣܬ ܠܐ ܝܗܒܠܝ ܗܡܙܡ. ܐܢ ܒܣܡܐ ܠܘܟܘܢ ܓܫܩܢ̈ܐ ܡܘܚܒ̈ܐ، ܒܝܡܘܢ ܐܡܢ. ܓܫܩܢ̈ܐ ܡܘܚܒ̈ܐ، ܡܢܕܪܫ ܩܒܘܠܘܟܘܢ ܒܫܝܢܐ. ܒܗܝܒܝ ܝܘܢ ܐܗܐ ܚܕܐ ܩܛܥܬܐ ܩܕ ܫܡܥ ܠܘܟܘܢ، ܚܕܐ ܙܡܪܬܐ ܝܗܘܐ ܒܫܡܐ ܕܢܝܢܘܐ ܚܕܬܐ، ܝܐ ܒܝܬ ܢܗܪܝܢ ܚܕܬܐ ܩܕ ܓܘ ܢܝܢܘܐ ܒܬ ܝܥܢܝ. ܐܝܬܐ ܡܫܘܚܐ ܝܗܘܐ ܡܝܩܪܐ ܡܪܣܠ ܓܘܙܦܣܘܢ، ܘܡܘܙܝܩܐ ܦܝܫܬܐ ܝܗܘܐ ܡܘܠܚܡܬܐ ܒܝܕ ܩܫܐ ܫܡܘܐܝܠ ܚܢܓܠܕܝ، ܩܕ ܚܕܐ ܩܛܥܬܐ ܝܠܗ ܪܒܐ ܫܦܝܪܬܐ، ܘܪܒܐ ܨܦܝܝ ܦܝܫܐ ܝܠܗ ܡܘܠܚܡܬܐ ܘܙܡܝܪܬܐ. ܓܪܘܒܐ ܚܕܪܝܐ ܡܢ ܓܫܩܢ̈ܐ، ܚܕܪܝܐ ܡܢ ܗܕܡ̈ܐ ܕchoir ܩܕ ܦܘܠܚܢܐ ܝܢܐ، ܐܝܬ ܠܗܘܢ ܒܘܫ ܙܘܕܐ ܒܠܕܘܬܐ. ܐܢܝ ܓܪܘܒܐ ܝܢܐ ܩܕ ܐܚܢܢ ܚܒܪ̈ܢܐ ܬܢܚ ܠܗܘܢ ܟܠܢ ܡܘܝܕܠܐ، ܩܕ ܗܘ ܦܪܨܘܦܐ ܕܩܕ ܓܫܘܩܐ ܝܠܗ، ܠܐ ܚܙܐ ܚܕ ܡܢܗ ܦܘܡܗ ܦܬܝܚܐ ܝܠܗ، ܚܕ ܐܚܪܢܐ ܦܘܡܗ ܟܝܡܐ ܝܠܗ، ܐܢܝ ܟܠܗ ܗܘܝ ܚܕ ܡܘܝܕܠܐ. ܐܝܬܐ ܐܝܐ ܝܠܗ ܩܕ ܥܠ ܕܐܝܐ ܦܘܠܚܢܐ، غير ܒܥܕܢܐ ܐܢܐ ܡܢ ܩܕܡ ܐܙܠܢ ܩܕܡܝܐ، ܒܥܝܢ ܩܒܠܝܢ ܒܫܝܢܐ ܥܠ ܣܢ ܗܘܙܐ ܩܡ ܡܝܩܪܐ ܣܪܓܘܢ ܙܟܪܝܐ، ܩܕ ܝܠܗ ܬܝܒܪܢ ܣܝܥܬܐ ܕܥܘܕܪܢܐ ܓܘ ܐܬܪܐ ܕܐܒܗ̈ܬܢ. ܐܝܬܐ ܒܗܝܒܝ ܝܘܚ ܩܕ ܐܢ ܡܨܚ ܚܕ ܝܘܡܐ ܡܢ ܕܐܘܢ ܒܬ ܝܬܒܚ، ܒܬ ܗܡܙܡܚ ܘܒܬ ܚܙܚ ܩܕ ܐܢܐ ܗܝܪ̈ܝܬܐ ܩܕ ܡܐܟܐ ܒܪܚܫܐ ܝܢܐ، ܕܐܟܝ ܦܝܫܐ ܝܢܐ ܡܘܦܠܚܐ. ܡܝܩܪܐ ܐܬܘܪ، ܐܢܬ ܬܢܝ ܠܢ ܚܕ ܙܐ ܐܚܪܢܐ، ܡܘ ܒܚܫܒܐ ܝܘܬ ܩܕ ܐܚܢܢ ܡܘܕܝ ܦܨܘܠܝܬܐ ܓܪܓ ܫܩܠܚ، ܝܐ ܓܫܩܢ̈ܐ ܡܘܚܒ̈ܐ ܡܘܕܝ ܦܨܘܠܝܬܐ ܫܩܠܝ؟ ܚܕܒܬܘܟܘܢ ܐܢܐ ܙܘܕܝܢܐ، ܐܢܐ ܬܚܡܢܬܝ ܐܗܐ ܝܠܗ. ܐܗܐ ܛܠܒܬܐ ܐܝܬ ܠܝ ܡܢ ܒܢܝ̈ ܐܘܡܬܝ، ܡܐܟܐ ܒܪܘܢܐ ܙܥܘܪܐ ܕܐܗܐ ܐܘܡܬܐ، ܩܕ ܚܕ ܡܫܬܐܠܢܘܬܐ ܪܒܐ ܪܒܐ ܙܥܘܪܬܐ ܫܩܝܠܐ ܝܘܢ، ܚܕ ܦܨܘܠܬܐ ܪܒܐ ܙܥܘܪܬܐ، ܘܒܚܙܝܐ ܝܘܢ ܩܕ ܒܢܝ̈ ܐܘܡܬܝ ܡܘܓܪܐ ܦܘܠܚܢܐ ܝܢܐ ܓܘ ܕܐܗܐ ܫܘܠܐ، ܡܘܕܝ ܥܒܕܘܬܐ ܐܝܬ ܠܗ. ܚܕ ܛܠܒܬܐ ܐܝܬ ܠܝ، ܐܝܬܠܢ ܚܕ ܡܬܠܐ ܟܐ ܬܢܐ، ܐܝܕܐ ܐܝܕܐ ܟܐ ܐܟܠܐ، ܐܝܕܐ ܦܬܐ ܟܐ ܐܟܠܝܢܝ. ܐܕ ܡܓܕ، ܐܢܐ ܒܚܫܒܢ ܛܠܒܬܐ ܟܠܢ ܬܢܘ ܝܥܢܝ. ܒܥܝܐ ܝܘܚ ܝܘܡܐ ܕ15 ܒܕܐܗܐ ܝܪܚܐ، ܩܕ 15 ܒܓܘܢ ܓܘܝܐ ܝܠܗ، ܐܝܬܠܢ ܚܕ 12 ܝܘܡܢ̈ܐ ܩܬܘ. ܒܥܝܐ ܝܘܢ ܟܠܘܟܘܢ ܒܢܝ̈ ܐܘܡܬܝ، ܗܕܟܐ ܥܕܢܘܟܘܢ ܡܪܙܝܬܘܢ ܠܗ، ܡܨܝܬܘܢ ܐܬܝܬܘܢ، ܫܪܝܟܝܬܘܢ ܡܢܢ، ܘܟܠܝܬܘܢ ܕܦܢܢ، ܘܗܘܝܬܘܢ ܥܡܡ̈ܐ ܕܝܢ. ܡܝܩܪܐ ܐܕܘܪܕ ܐܡܝܪܗ ܒܘܬ ܦܬܩ̈ܐ ܩܕ ܠܐ ܝܢܐ ܪܒܐ ܛܝܡܐ. ܚܩܝܪܐ ܫܡܐ ܕܡܪܝܐ، ܐܢܐ ܐܢ ܕܗܪ ܡܚܕܝܘܟܘܢ ܝܘܢ، ܗܪ ܓܘ ܕܐܗܐ ܐܬܪܐ ܟܠܢ ܒܚܝܐ ܝܘܚ. ܐܝܬ ܚܕ ܒܪܟܬܐ ܕܡܓܕ ܡܪܝܐ ܩܐ ܐܬܘܪ̈ܝܐ ܓܘ ܕܐܗܐ ܐܬܪܐ ܕܡܓܕ ܒܘܪܟܐ ܝܠܗ. ܐܢܐ ܠܐ ܝܘܢ ܒܚܫܒܐ ܗܘܝ ܠܢ ܚܕ ܟܬܪܐ ܩܐ ܙܒܢܬܐ ܕܦܬܩ̈ܐ. ܘܦܝܫܐ ܝܠܗ ܗܝ ܬܚܡܢܬܐ، ܗܘ ܢܝܫܐ ܐܨܠܝܐ، ܩܕ ܥܠ ܕܗܘ ܬܚܡܢܚ، ܐܢܝ ܙܡܪ̈ܝܬܐ ܩܕ ܐܚܢܢ ܒܫܡܥܐ ܝܘܚ ܐܕܝܐ ܕܘܠܗ ܩܘܪܒܐ ܒܫܬܚ ܦܘܠܚܢܐ ܥܠܗ، ܕܡܓܕ ܝܢܐ ܐܗܘܠܬܐ ܕܡܠܬܢ، ܐܗܘܠܬܐ ܕܐܒܗ̈ܢ، ܩܕ ܐܗܐ ܐܘܡܬܐ ܡܘܓܪܐ ܐܬܝܬܐ ܝܠܗ ܘܡܛܝܬܐ ܝܠܗ ܐܕܝܘܡ ܠܐܟܐ. ܐܕܝܘܡ ܐܚܢܢ ܝܘܚ، ܡܘܚܒ̈ܝ، ܩܕ ܐܗܐ ܓܗܐ ܚܡܚ ܠܗ. ܐܚܢܢ ܝܘܚ ܩܕ ܐܗܐ ܓܗܐ ܣܦܚ ܠܗ ܩܐ ܝܠܢ، ܩܕ ܠܐ ܦܫܪܚ ܐܙܠܚ. ܘܛܠܒܬܐ ܕܝܝ ܐܗܐ ܝܠܗ، ܩܕ ܐܬܝܬܘܢ ܬܡܐ ܗܘܝܬܘܢ ܥܡܢ، ܘܫܡܥܝܬܘܢ ܠܐܢܝ ܙܡܪ̈ܝܬܐ. ܕܡܓܕ ܐܢܐ ܐܡܝܪܐ ܕܒܪܬ، ܐܢܝ ܙܡܪ̈ܝܬܐ ܥܕܢܐ ܩܕ ܒܙܡܪܐ ܝܘܢ، ܗܝ ܪܘܚܐ ܕܐܘܡܬܢܝܘܬܐ، ܝܥܢܝ ܕܐܗܐ ܠܒܝ ܗܘܐ ܠܗ ܗܕܟܐ ܡܚܝܐ. ܗܝ، ܕܡܓܕ ܚܕ ܚܕܘܬܐ ܝܠܗ، ܩܕ ܒܥܝܐ ܝܘܚ ܩܐ ܟܠܘܟܘܢ ܕܐܬܝܬ ܚܙܚ ܕܦܢܐ ܓܢܢ، ܘܡܘܕܝ ܝܠܗ ܫܩܠܚ ܦܨܘܠܬܐ ܓܘ ܕܐܗܐ ܢܝܫܐ ܐܨܠܝܐ. ܗܘܝܬ ܪܒܐ ܒܣܝܡܐ. ܡܝܩܪܬܐ ܠܘܪܝܢ، ܚܕ ܡܢܕܝ ܐܬ ܐܝܬ ܗܘܐ ܠܟܝ ܒܥܝܬ ܗܘܐ ܬܢܝܬ ܗܘܐ، ܒܣܡܐ ܠܟܝ ܦܩܕ ܚܙܚ. ܐܢܐ ܒܝܕܥܝܐ ܝܘܢ ܒܘܩܪܐ ܚܕܟܡܐ ܪܒܐ ܟܬܘܢ ܝܠܗ، ܐܝܢܐ ܐܢ ܒܣܡܐ ܠܟܝ ܥܒܘܕ ܠܗ. ܒܘܩܪܝ ܝܠܗ ܟܬܘܢ. ܐܬܘܪ ܚܕ ܢܘܩܙܐ ܩܕ ܡܘܕܟܪܗ ܪܒܐ ܐܢܢܩܝܐ ܝܠܗ. ܐܗܐ ܝܠܗ ܩܕ ܕܐܟܝ ܐܚܢܢ ܥܒܕܚ ܩܕ ܡܨܚ ܓܢܢ ܓܘ ܕܐܗܐ ܐܬܪܐ ܢܛܪܚ ܠܗ. ܐܗܐ ܡܫܬܐܠܢܘܬܐ ܒܘܫ ܓܘܪܬܐ ܡܬܘܝܐ ܝܠܗ ܠܩܕܠܐ ܕܟܠ ܚܕ ܦܪܨܘܦܐ ܕܩܕ ܓܘ ܚܕ ܦܘܐ ܓܘ ܐܘܡܬܐ، ܓܘ ܥܒܕܘܝܬ̈ܐ، ܚܕ ܡܫܬܐܠܢܘܬܐ ܩܒܘܠܐ ܝܠܗ. ܩܕ ܚܕ ܫܘܠܐ ܥܒܕ ܠܗ، ܐܢ ܚܕ ܡܘܣܝܩܘܪܐ ܝܠܗ، ܝܢ ܐܢ ܓܘ ܟܠ ܚܕ ܦܘܐ ܐܚܪܢܐ ܥܒܕܘܬܐ ܐܝܬ ܠܗ. ܐܢܐ ܒܐܬܝܐ ܝܘܢ ܐܚܟܝ ܓܘ ܦܘܐ ܕmusic ܒܥܝܢ ܗܡܙܡܢ، ܐܢ ܐܢܐ ܝܘܢ ܙܡܪܬܐ، ܝܢ ܚܕ ܦܪܨܘܦܐ ܝܠܗ ܡܠܚܡܢܐ ܕܡܘܣܝܩܝ، ܝܢ ܚܕ ܦܪܨܘܦܐ ܝܠܗ ܡܫܘܚܐ، ܩܕ ܐܗܐ ܡܫܘܚܬܗ ܬܢܘܝܐ ܝܠܗ، ܒܕܗܝ ܗܝܒܝ ܝܢ ܒܕܗܝ ܥܠܬܐ ܩܕ ܐܠܗ ܚܕ ܩܛܥܐ ܕmusic ܦܝܫܐ ܡܘܬܝܬܐ. ܚܘܒ، ܓܘܢܩ̈ܐ ܚܡܬ̈ܐ ܕܝܢ ܓܘ ܕܐܗܐ ܐܬܪܐ ܦܪܝܣܐ ܝܢܐ ܓܘ ܒܝܬ ܨܘܒܐ ܡܕܪܫܝܬܐ، ܩܕ ܡܨܝܐ ܝܢܐ ܗܘܝ ܠܗܘܢ ܚܕ ܬܦܩܬܐ ܪܒܐ ܩܘܪܒܐ ܒܡܘܣܝܩܝ ܘܡܘܫܚܬܐ ܝܢ ܡܘܓܪܬܐ ܝܢ ܣܦܪܝܘܬܐ ܪܒܐ ܥܠܝܬܐ. ܚܘܒ، ܒܣ ܐܕܝܐ ܐܚܢܢ ܐܝܟ ܥܒܘܕ̈ܐ ܗܘܝܚ ܐܣܝ̈ܐ ܩܕ ܗܘ ܫܘܠܐ ܕܥܒܕܐ ܝܘܚ ܡܢ ܩܕܠܢ ܠܐ ܕܚܠܗ، ܠܐ ܚܫܒܚ ܩܕ ܚܘܒ ܐܚܪܢܐ ܐܕܝܐ ܒܢܝ̈ ܐܘܡܬܢ ܝܠܗ، ܐܕܝܐ ܐܚܪܢܐ ܒܘܬ ܚܛܪ ܕܐܘܡܬܢܝܘܬܐ، ܐܚܪܢܐ ܒܬ ܩܒܠ ܠܢ ܟܠ ܕܐܟܝ ܕܝܘܚ. ܡܣܒܒ ܪܒܐ ܒܗܣܢܝܘܬܐ ܓܝܠܐ ܕܝܢ ممكن ܪܚܩܢܝ ܡܢܢ ܐܢ ܚܙܝ ܩܕ ܐܚܢܢ ܗܘ ܫܘܠܐ ܕܥܒܕܐ ܝܘܚ ܠܐ ܝܠܗ ܓܘ ܕܗܘ ܕܪܓܐ ܩܕ ܗܘܐ ܓܪܫܢܐ. ܒܣ ܠܐܟܐ ܡܫܬܐܠܢܘܬܐ ܕܝܢ ܝܠܗ، ܕܟܠ ܚܕ ܡܢܢ ܩܕ ܓܘ ܕܐܗܐ ܦܘܐ ܦܠܚܚ، ܩܕ ܐܙܠܚ ܒܬܪ ܚܕ ܥܠܝܘܬܐ. ܐܝܢܐ ܐܣܒܪ ܐܢܐ ܒܥܘܬܝ ܡܢ ܐܬܝܢ̈ܐ ܡܘܚܒ̈ܐ ܩܕ ܒܗܝܒܝ ܝܘܢ ܩܕ ܟܠܗ ܐܘܢܐ ܒܬ ܡܠܝܬܘܢ ܠܗ، ܒܚܕ ܐܝܕܐ ܦܬܘܚܬܐ ܒܬ ܐܬܝܬܘܢ، ܒܝܕܥܝܐ ܝܘܢ ܩܕ ܚܕ ܩܕܪܐ ܒܬ ܕܩܪܐ ܩܕ ܐܢ ܚܕ ܒܝܬܘܬܐ ܒܐܪܒܥܐ ܓܢܬ̈ܐ ܒܥܝ ܐܬܝ، ܒܠܟܐ ܕܩܬܝ ܚܕ ܙܘܙܐ ܓܘܪܐ ܗܘܐ. ܐܝܢܐ ܗܪ ܒܗܝ ܥܕܢܐ ܐܢܐ ܣܦܪܬܝ ܡܓܕ ܡܢܘܟܘܢ ܐܗܠܐ ܩܕ ܗܪ ܐܚܟܝ ܩܕ ܝܢ ܟܦܐ ܠܐ ܡܚܝܡܘܢ. ܪܒܐ دقيق ܗܘܝܡܘܢ ܥܠ ܕܗܘ ܡܢܕܝ ܕܩܕ ܐܚܢܢ ܐܝܟ ܚܕ ܡܐܟܘܠܬܐ ܕܪܘܚܐ ܩܬܘܟܘܢ ܝܗܒܐ ܝܘܚ. ܚܙܝܡܘܢ ܐܗܐ ܡܐܟܘܠܬܐ ܨܦܝܝ ܗܘܕܪܘܟ ܗܘܐ. ܐܢ ܐܝܬ ܗܘܐ ܠܗ ܒܨܘܪ̈ܝܬܐ، ܬܝܡܘܢ ܒܨܘܪ̈ܝܬܐ ܩܬܢ ܬܢܝܡܘܢ ܠܗܘܢ، ܩܕ ܐܚܢܢ ܩܐ ܕܗܝ ܓܗܐ ܐܚܪܬܐ ܝܕܥܚ ܩܕ ܐܝܬܠܢ ܫܡܥܢ̈ܐ ܩܕ ܝܢܐ ܚܕܟܡܐ ܐܢܫ̈ܐ ܩܕ ܢܘܩܙ̈ܐ ܘܒܨܘܪ̈ܝܬܐ ܒܚܙܝܐ ܝܢܐ، ܗܪ ܒܗܝ ܥܕܢܐ ܕܩܕ ܐܝܕܗ ܦܬܘܚܬܐ ܝܠܗ ܗܝܘܪܐ ܝܢܐ، ܘܗܪ ܒܗܝ ܥܕܢܐ ܕܩܕ ܢܘܩܙ̈ܐ ܫܦܝܪ̈ܐ ܘܥܠܝ̈ܐ ܙܐ ܒܚܙܝܐ ܝܢܐ. ܝܥܢܝ ܐܚܬܘܢ ܩܐ ܕܝܢ ܒܬ ܡܨܝܬܘܢ ܚܪܙܦܝܬܘܢ ܠܩܕܡܐ، ܗܡ ܚܙܝܬܘܢ ܠܗܘܢ ܒܨܘܪ̈ܝܬܢ، ܗܡ ܚܙܝܬܘܢ ܠܗܘܢ ܗܘ ܫܘܠܐ ܩܕ ܓܘ ܥܠܝܘܬܐ ܐܚܢܢ ܥܒܕ ܠܢ. ܐܢ ܗܕܟܐ ܠܐ ܗܘܝܐ، ܝܬܒܝܬܘܢ ܬܡܐ ܐܕܝܘܡ ܐܚܟܝ ܟܘܢܟܐ ܐܬܝܐ ܝܬܘܢ ܐܚܪܢܐ ܠܐ ܒܥܝܬܘܢ ܠܒܢ ܫܡܛܝܬܘܢ ܠܗ، ܩܐ ܕܝܢ ܟܦܐ ܐܚܟܝ ܡܚܝܬܘܢ ܘܚܪܬܐ ܐܚܪܢܐ ܗܝܟ ܡܢܕܝ ܠܐ ܬܢܝܬܘܢ، ܐܚܢܢ ܗܪ ܒܬ ܦܝܫܚ ܗܪ ܓܘ ܕܐܗܐ ܕܘܟܐ ܕܝܘܚ، ܘممكن ܠܐ ܐܙܠܚ ܠܩܕܡܐ. ممكن ܠܐ ܐܙܠܚ ܠܩܕܡܐ. ܡܣܒܒ ܐܚܢܢ ܓܢܢ ܓܘ ܓܢܢ ܒܣ ܬܚܡܘܢܚ ܒܘܬ ܕܐܗܐ ܩܕ ܒܨܘܪ̈ܝܬܐ ܡܘܕܝ ܝܢܐ، ܐܢ ܐܕܝܐ ܪܓܝܫܚ ܒܝܗ، ܩܐ ܕܥܬܝܕ ܕܐܟܝ ܝܢܐ ܒܨܘܪ̈ܝܬܐ ܡܡܠܝܚ ܠܗܘܢ. ܐܝܢܐ ܗܪ ܒܗܝ ܥܕܢܐ ܐܢܐ ܚܕ ܡܣܗܡ ܓܢܝ ܡܢ ܐܬܝܢ̈ܐ ܫܡܥܢ̈ܐ ܓܫܩܢ̈ܐ ܐܗܐ ܣܦܪܬܐ ܒܬ ܗܘܝ ܠܝ. ܪܒܐ ܒܬ ܚܕܝܢ ܩܕ ܐܢ ܦܪܝܫܐܝܬ ܩܐ ܕܝܝ ܬܢܝܬܘܢ ܩܕ ܐܢܐ ܡܘ ܥܒܕ ܠܝ، ܕܐܟܝ ܥܒܕ ܠܝ ܫܘܠܝ، ܡܘܕܝ ܠܐ ܝܘܢ ܥܒܝܕܬܐ، ܥܒܕܢ ܗܘܐ ܒܘܫ ܨܦܝܝ ܒܬ ܗܘܝ. ܘܐܢܐ ܚܕ ܡܣܗܡ ܓܢܝ ܚܕ ܗܕܟܐ ܣܦܪܬܐ ܡܢܝ ܠܝ. ܐܢܐ ܚܕ ܡܢܕܝ ܐܢܓܚ ܒܥܝܢ ܩܬܘܟܘܢ ܬܢܝܢ ܘܩܒܘܠܢ ܕܐ ܘܒܝܕܥܝܢ ܕܐ ܘܒܚܙܝܢ ܩܕ ܐܢܝ ܓܘܢܩ̈ܐ ܚܡܬ̈ܐ ܩܕ ܫܪܘܟܐ ܝܢܐ ܥܡܢ ܓܘ ܕܐܗܐ ܚܘܪܙܐ، ܠܐ ܝܠܗ ܓܗܐ ܩܕܡܝܬܐ. ܐܝܬܢ ܚܕܪܝܐ ܩܕ ܟܠ ܫܢܬܐ ܫܪܘܟܐ ܝܢܐ ܘܚܕ ܦܨܠ ܬܫܟܝܠ ܝܢܐ، ܚܕ ܥܒܕܘܬܐ ܒܝܢ. ܐܝܢܐ ܚܕ ܚܘܒܐ ܓܘܝܗܝ ܦܝܫܐ ܝܠܗ ܒܪܝܐ ܩܕ ܒܥܝܐ ܝܢܐ ܐܬܝ. ܘܚܕ ܡܢܕܝ ܩܕ ܐܝ ܫܢܬܐ ܠܐ ܝܠܗ ܐܬܝܐ، ܫܢܬܐ ܒܐܬܝܐ ܝܠܗ، ܒܐܬܝܐ ܝܠܗ ܒܚܙܝܐ ܝܠܗ ܩܕ ܡܘܕܝ ܦܨܠܝܬ̈ܐ ܒܫܩܠܐ ܝܢܐ. ܝܥܢܝ ܪܒܐ ܐܝܬܢ ܩܕ ܐܡܪܐ ܝܢܐ ܐܚܢܢ ܠܐ ܡܨܚ ܙܡܪܚ، ܩܠܐ ܕܙܡܪܐ ܠܝܬ ܠܢ. ܝܐ مثلا ܢܬܢ ܩܐ ܢܘܬܐ ܨܦܝܝ ܠܐ ܝܠܗ. ܐܝܢܐ ܟܐ ܡܨܚ ܬܢܝܬܘܢ ܐܢܝ ܚܡܫܐ ܣܢܕܠܝ ܡܓܘܓܘܢ ܠܗ، ܐܚܢܢ ܡܓܘܓܚ ܠܗܘܢ. ܐܚܢܢ ܥܝܢܘܟܘܢ ܗܕܟܐ ܥܒܕܝܬܘܢ ܠܗ، ܐܚܢܢ ܡܓܘܓܚ. ܐܝܬ ܐܝܐ ܝܠܗ ܩܕ ܒܝܕܥܝܬ، ܐܚܢܢ ܓܫܩܢ̈ܐ ܡܘܚܒ̈ܐ، ܫܒܘܩ ܡܢ ܕܐܝܬ ܩܕ 60 ܓܢܝܗܝ choir ܝܠܗ ܩܕ ܒܙܡܪܐ ܝܠܗ، ܐܕܝܐ ممكن ܚܕ ܬܪܝ ܥܠܘܠ ܥܠܬܐ ܗܘܝ، ܐܝܢܐ ܒܘܫ ܙܘܕܐ ܡܢ 30، 40 ܓܢܝܗܝ ܐܝܬܠܢ ܩܕ ܓܘ ܬܪܥܐ ܦܠܚܢܐ ܝܢܐ. ܝܥܢܝ ܐܝܬܠܢ ܐܢܫ̈ܐ ܩܕ ܬܢܢ ܥܠ sound system ܦܠܚܢܐ ܝܢܐ، ܐܝܬܠܢ ܐܢܫ̈ܐ ܩܕ ܥܠ ܫܪܝܐ ܦܠܚܢܐ ܝܢܐ، ܐܝܬܠܢ ܐܢܫ̈ܐ ܩܕ ܥܠ stage ܦܘܠܚܢܐ ܝܢܐ، ܝܥܢܝ ܩܐ ܟܠ ܚܕ ܫܘܠܐ ܕܩܕ ܬܡܐ ܒܬ ܗܘܐ، ܐܝܬܠܢ ܓܘܢܩ̈ܐ ܚܡ̈ܬܐ ܩܕ ܦܘܠܚܢܐ ܝܢܐ ܘܗܝܘܪܐ ܝܢܐ ܘܫܘܠܢ̈ܐ ܫܩܝܠܐ ܝܢܐ ܒܓܕܠܐ. ܝܥܢܝ ܒܥܝܐ ܝܢܐ ܗܘܝ ܠܗܘܢ ܚܕ ܣܗܡܐ ܡܢ ܕܗܘ ܚܘܪܙܐ ܕܪܡܫܐ. ܘܐܝܐ ܒܝܕܥܝܐ ܝܬܘܢ ܡܘ ܝܠܗ، ܚܕ ܡܢܕܝ ܬܢܘܟܘܢ، ܪܒܐ ܡܚܕܝܢܬܐ ܝܠܗ، ܪܒܐ. ܚܕܪܝܐ ܓܘܢܩ̈ܐ ܚܡ̈ܬܐ ܐܝܬܢ ܩܕ ܐܢܐ ܐܨܠܢ ܠܐ ܒܝܕܥܝܐ ܡܐ ܝܢܐ. ܚܘܒ، ܟܠܝܚ ܟܐ ܙܘܝܕܐ ܠܗ ܒܙܡܪܚ، ܐܡܪܚ ܚܘܒ، ܐܢܐ ܦܠܢ ܟܣ، ܐܢܬ ܡܐ ܝܘܬ؟ ܒܪܫܝܬ، ܐܚܪܢܐ ܡܘ ܓܘܪ ܟܐ ܓܪܝ ܚܕ ܓܘܪܐ ܓܢܢ ܡܘܕܝܚ ܠܗ ܩܐ ܐܘܝܕܠܐ، ܝܕܥܚ ܐܘܝܕܠܐ. ܐܝܬ ܐܝܐ ܝܠܗ ܩܕ ܫܘܠܢ̈ܐ، ܚܩܝܪܐ ܫܡܐ ܕܐܠܗܐ، ܪܒܐ ܨܦܝܝ ܩܕܡܝܐ ܒܪܚܫܐ ܝܢܐ، ܘܐܝܬ ܠܝ ܗܝܒܝ ܩܕ ܐܚܬܘܢ ܓܫܩܢ̈ܐ ܡܘܚܒ̈ܐ ܒܬ ܐܬܝܬܘܢ. ܚܕܟܡܐ ܡܢܕܝܢ̈ܐ ܡܢ ܚܘܪܙܐ ܕܩܕ ܒܬ ܗܘܝ ܗܘ ܪܡܫܐ، ܩܡܬܐ ܕܟܠܗ ܥܠ ܦܬܩܐ ܦܝܫܬܐ ܝܠܗ ܟܬܝܒܬܐ ܩܕ ܣܥܬ 7 ܚܘܪܙܐ ܒܬ ܫܪܐ. ܐܝܢܐ ܬܪ̈ܥܢܐ ܒܬ ܦܝܫܝ ܦܬܝܚܐ ܡܢ 5 ܗܠ 5:30، ܩܕ ܐܚܬܘܢ ܡܨܝܬܘܢ ܐܬܝܬܘܢ، ܘܗܪ ܒܗܝ ܥܕܢܐ ܓܘ ܕܐܢܝ ܐܘܢ̈ܐ ܕܩܕ ܐܝܬܠܗܘܢ، ܓܘ ܕܐܢܝ ܣܠܘܢ̈ܐ ܕܩܕ ܐܝܬܠܢ، ܐܝܬ ܕܗܘܝ ܠܢ ܐܚܢܢ artwork، ܐܝܬܠܢ ܐܘܡܢ̈ܐ، ܨܝܪ̈ܐ، ܚܕܪܝܐ ܡܢܕܝܢ̈ܐ ܫܦܝܪ̈ܐ ܐܝܬܢ، ܩܕ ܒܬ ܗܘܝ ܓܘ ܕܐܢܝ ܐܘܢ̈ܐ، ܩܕ ܐܚܬܘܢ ܟܐ ܡܨܝܬܘܢ ܚܕܪܝܬܘܢ، ܓܫܩܝܬܘܢ ܠܗܘܢ، ܘܕܗܘܝ ܠܗܘܢ ܒܩܪܝܐ ܝܢܐ silent auction، ܩܕ ܚܕ ܣܕܪܐ ܒܬ ܗܘܐ ܚܘܬ ܟܠ ܚܕ، ܚܫܒܘܢ ܚܕ ܩܝܡܬܐ ܝܠܗ، ܩܕ ܟܬܒܝ ܩܕ، مثلا ܟܠ ܒܥܝܐ ܝܠܗ ܫܡܗ ܟܬܒ ܠܗ، ܦܡܝܠܗ ܟܬܒ ܠܗ، ܘܐܗܐ ܚܫܒܘܢ ܐܗܐ ܡܢܕܝ ܟܡܐ ܒܙܒܢܐ. ܐܝܬ ܟܡܐ ܒܥܝܐ ܝܠܗ ܠܒܗ ܒܬ ܟܬܒ، ܐܝܬ ܚܪܬܐ، ܐܝܢ ܚܪܬܐ ܒܬ ܡܕܥܝ ܠܗܘܢ. ܘܗܪ ܒܗܝ ܥܕܢܐ ܗܪ ܩܕ ܗܕܟܐ ܒܚܕܪܐ ܝܬܘܢ، ܬܦܩܝܬܘܢ ܐܚܢܢ ܬܪܝ ܕܘܟܢ̈ܐ ܒܬ ܗܘܝ ܠܢ ܡܢ ܕܐܢܝ، ܩܕ ܐܘܡܢ̈ܐ ܦܪ̈ܝܫܐ ܦܪ̈ܝܫܐ ܩܬܢ، ܝܢ ܨܝܪ̈ܐ ܦܪ̈ܝܫܐ ܦܪ̈ܝܫܐ ܩܬܢ ܡܢܕܝܢ̈ܐ ܓܪܝܫܐ ܝܢܐ ܝܘܒܐ ܝܢܐ، ܬܪܝ ܕܘܟܢ̈ܐ ܒܬ ܗܘܝ ܩܕ ܟܐ ܡܨܝܬܘܢ ܬܪܘܝ ܚܕܪܝܬܘܢ ܓܫܩܝܬܘܢ ܠܗܘܢ. ܗܪ ܒܗܝ ܥܕܢܐ ܐܝܟ ܕܐܡܪܝ ܡܐܟܘܠܬܐ ܒܬ ܗܘܝܐ، ܝܥܢܝ ܚܡܪܐ ܒܬ ܗܘܐ، ܘܬܦܩܬܐ ܕܡܘܝܕܠܐ، ܗܡܙܡܬܐ ܡܘܝܕܠܐ. ܚܕ ܣܥܬ ܪܒܐ ܫܦܝܪܬܐ ܒܬ ܗܘܝ ܠܢ ܡܘܝܕܠܐ. ܐܝܬ ܚܕ، ܡܘܓܒ ܝܥܢܝ ܚܪܬܐ ܚܕ ܬܝܟܐ ܚܘܪܟ ܫܚܝܢܬܐ، ܡܢܕܪܫ ܗܘ ܒܣܝܡܐ، ܗܘ ܕܩܕ catering ܩܐ ܕܝܢ ܥܒܕܐ ܝܠܗ، ܚܕ ܓܘܢܩܐ ܐܬܘܪܝܐ ܝܠܗ، ܩܕ ܫܢܬܐ ܕܥܒܪ ܕܥܒܝܕܐ ܗܘܐ، ܘܗܪ ܒܗܝ ܥܕܢܐ ܚܕ ܚܡܬܐ ܐܝܬܠܢ ܩܕ ܟܠ ܟܝܟܐ ܩܬܘܟܘܢ ܦܘܫܠܬܐ ܝܠܗ. ܝܥܢܝ ܚܙܝܡܘܢ، ܟܝܟܐ ܐܝܬܢ. ܩܗܘܐ ܠܐ ܡܘܕܝܐ ܗܡܢ ܐܝܬܢ، ܝܥܢܝ. ܐܝܢܐ، مثلا ܡܝ ܫܬܝܬܐ ܐܝܬܢ، ܚܪܡܫܐ ܐܝܬܢ، ܚܡܪܐ ܐܝܬܢ. ܐܚܪܢܐ ܡܘ ܒܥܝܬܘܢ؟ ܚܕ ܚܘܪܙܐ ܕܪܒܐ ܫܦܝܪܐ، ܪܒܐ ܫܦܝܪܐ. ܬܝܡܘܢ، ܬܝܡܘܢ ܡܘܝܕܠܐ ܡܘܓܒ ܬܢܝ، ܚܨܐ ܚܨܐ ܡܚܚ ܐܗܐ ܫܘܠܐ، ܚܕ ܫܘܠܐ ܓܢܒܪܐ ܡܡܛܝܚ ܠܗ ܥܠ ܚܕ ܕܘܟܐ ܕܩܕ ܡܝܩܪܐ ܬܘܢܝ ܚܘܫܒܐ، ܐܗܐ ܓܘܢܩܐ ܪܒܐ ܓܪܫܢ ܙܚܡܬ ܝܠܗ، ܪܒܐ ܩܫܝܐ ܦܘܠܚܢܐ ܝܠܗ. ܗܠ ܐܕܝܐ ܚܕ ܬܪܝ ܓܗ̈ܐ ܬܦܝܩܢ ܒܝܗ ܐܡܪܢ ܬܘܢܝ ܕܐܟܝ، ܐܢܫܐ ܩܘܕܡ ܒܪܫ ܗܠ ܬܠܬܐ ܩܝܕܡ ܬܢܐ ܒܝܢ ܬܝܒܐ ܟܬܒܐ ܒܟܬܒܐ، ܠܡܕܐ ܡܘܕܝ ܒܟܬܒܐ. ܝܥܢܝ ܦܘܠܚܢܐ ܝܠܗ ܥܠ ܕܐܗܐ ܚܘܪܙܐ. ܘܐܘܢ ܢܝܫܗ ܐܝܐ ܝܠܗ ܩܕ ܐܚܢܢ ܐܫܝܬܐ ܒܚܝܠܐ ܕܐܠܗܐ ܗܠ 100,000 ܕܘܠܪ ܙܘܙ̈ܐ ܡܟܡܚ. ܐܗܐ ܒܝܕܥܝܐ ܝܬܘܢ ܚܛܪܐ ܝܠܗ ܩܐ ܕܝܘܟܘܢ ܘܚܛܪܐ ܝܠܗ ܩܐ ܕܝܢ، ܩܕ ܐܚܢܢ ܚܕ ܦܨܘܠܬܐ ܗܕܟܐ ܓܘܪܬܐ ܒܫܩܠܚ ܘܡܡܛܘܝܚ ܥܠ ܚܕ نتيجة، ܡܘ ܒܥܝܐ ܝܠܗ؟ ܦܠܛܐ. ܗܐ؟ ܦܠܛܐ. ܥܠ ܚܕ ܦܠܛܐ ܫܦܝܪܐ ܒܥܝܐ. ܐܢܫܐ ܚܕܟܡܐ ܓܗ̈ܐ ܚܒܪ̈ܢܐ ܬܠܩܐ. ܐܝܬ، ܚܙܢ ܐܚܪܢܐ ܡܘ ܒܥܝܢ ܗܘܐ ܐܢܐ ܬܢܢ ܗܘܐ. ܗܐ، ܗܐ. ܚܙܝ، ܗܘ ܒܣܝܡܐ، ܐܗܐ ܡܝܩܪܐ ܣܬܝܒ، ܐܢ ܠܐ ܗܘܐ ܐܢܐ ܠܐ ܡܕܥܝܐ ܒܪܫ ܕܝܢ ܡܘܕܝ ܬܝܢܝ. Anyhow، ܐܚܬܘܢ ܡܘܕܟܪܝ ܩܬܘܟܘܢ ܩܕ ܐܢ ܦܬܩܐ ܒܥܝܬܘܢ، ܐܝܬܢ ܫܪܘܝܐ ܝܢܐ ܡܢ 50 ܕܘܠܪ̈ܐ، 75 ܕܘܠܪ̈ܐ، 100 ܕܘܠܪ̈ܐ، 125 ܘ150. ܬܢܢܘܟܘܢ، ܦܬܩܐ ܕ150 ܕܘܠܪ̈ܐ ܩܕ ܐܠܬܚ ܝܢܐ، ܐܠܬܝܚ ܕstage ܝܢܐ، ܐܢܐ ܦܪܝܩܐ ܝܢܐ. ܐܝܢܐ ܒܠܟܘܢ ܪܒܐ ܒܘܫ ܨܦܝܝ ܝܠܗ ܡܢ ܕܗܝ ܕܐܠܬܚ. ܟܘܢ ܟܠ ܚܕ ܐܢܫܐ ܕܟܐ ܝܬܝܒܐ ܝܠܗ ܬܡܐ، ܡܢ ܠܥܠ ܓܫܘܩܐ ܝܠܗ stage. ܝܥܢܝ ܡܢ ܠܥܠ ܒܚܙܝܐ ܝܠܗ choir or band ܘܟܠ. ܐܝܐ ܬܡܐ ܥܠ ܕܗܘ ܫܟܠܐ ܓܫܩܝܬܘܢ، ܐܝܐ ܒܠܟܘܢ ܗܠ، ܬܢܚ ܬܠܬܐ، ܝܐ، ܬܠܬܐ ܪܒܝܥܝܐ ܕܐܠܬܚ، ܬܒܩܐ ܕܐܠܬܚ، ܐܝܐ ܒܠܟܘܢ ܝܠܗ، ܝܥܢܝ ܒܐܬܝܐ ܝܠܗ ܩܕܡܝܐ. ܐܝܐ ܝܠܗ ܩܕ ܗܘ ܐܢܫܐ ܕܩܕ ܥܠ ܒܠܟܘܢ ܝܬܝܒܐ ܝܠܗ، 150 ܕܘܠܪ̈ܐ ܝܗܒܐ ܝܠܗ، ܓܪܝ ܪܒܐ ܚܕܐ. ܟܘܢ ܐܢ ܕܐܠܬܚ ܝܬܝܒܐ ܝܢܐ ممكن ܩܕܠܗ ܡܪܐ. ܐܝܢܐ ܐܢ ܕܠܥܠ ܝܬܝܒܐ ܝܢܐ ܩܕܠܗ ܠܐ ܡܪܐ، ܟܠ ܒܚܙܝ ܠܗ. ܐܝܟ ܒܚܙܝܐ ܝܬܘܢ، setting ܕܝܢ، ܝܥܢܝ ܟܠܝܬܐ ܕܝܢ ܕܐ ܗܘ ܠܝܠܐ ܗܕܟܐ ܒܕ ܗܘܐ، ܝܥܢܝ ܟܕ orchestra ܒܕ ܗܘܐ ܝܥܢܝ ܠܩܕܡܝܐ ܘchoir ܒܬ ܟܠܝܐ ܒܬܪܝ ܒܕ ܗܘܐ ܝܥܢܝ. ܐܝܬܐ ܓܪܓ ܐܚܪܢܐ ܐܚܬܘܢ ܓܫܩܢ̈ܐ ܡܘܚܒ̈ܐ ܢܬܝܬܘܟܘܢ ܨܠܝܬܘܢ ܠܗܘܢ ܩܕ ܓܢܣ ܫܡܥܝܬܘܢ ܡܘܕܝ ܩܘܡܐ ܝܠܗ. ܗܪ ܒܗܝ ܥܕܢܐ، ܐܝܟ ܕܐܡܝܪܝ ܐܢ ܩܕ ܠܐ ܝܢܐ ܫܩܝܠܐ ܦܬܩܐ ܐܢ ܒܥܝܐ ܝܢܐ ܟܐ ܡܨܝ ܐܙܠܝ ܥܠ website www.mesopotamiannight.org، ܗܐ، ܥܠ ܫܝܫܐ ܕܦܪܣ ܚܙܘܐ ܕܐ ܒܚܙܝܐ ܝܬܘܢ ܬܡܐ ܟܬܝܒܘܢܐ ܗܪ ܐܝܐ ܐܙܠܝܬܘܢ ܥܠ ܕܐܝܐ website، ܗܝ ܥܕܢܐ click ܥܒܕܝܬܘܢ ܚܕ ܕܘܟܐ ܐܝܬ ܠܗ ܒܐܡܪܐ ܐܢ ܒܥܝܬܘܢ ܦܬܩܐ ܫܩܠܝܬܘܢ، ܬܡܐ click ܥܒܕܝܬܘܢ ܟܐ ܡܨܝܬܘܢ ܦܬܩܘܟܘܢ ܫܩܠܝܬܘܢ ܠܗܘܢ، ܝܢ ܐܢ ܟܐ ܡܨܝܬܘܢ ܩܪܝܬܘܢ ܥܠ ܡܢܝܢܐ ܕ4089157282. ܗܪ ܒܗܝ ܥܕܢܐ ܓܫܩܢ̈ܐ ܡܘܚܒ̈ܐ ܐܢܐ ܒܥܝܢ ܩܘܕܡܐ ܒܝܪܐ ܫܒܐ ܒܚܫܒܢ ܫܡܥ ܠܝ ܩܕ ܐܢܝ ܩܐ ܕܐܢܝ ܐܪ̈ܚܐ ܡܘܚܒ̈ܐ ܩܕ ܒܐܬܝܐ ܝܢܐ ܡܢ Turlock Modesto، ܩܐ ܕܐܢܝ ܐܝܬܢ bus ܩܕ ܒܬ ܡܝܬܝܐ ܠܗܘܢ. ܝܥܢܝ ܠܙܡ ܠܐ ܝܠܗ ܛܪܝ. ܟܐ ܡܨܝ ܐܬܝ، ܚܘܪܙܐ ܚܕ ܓܫܩܝ ܠܗ ܘܗܪ ܒܗܝ ܥܕܢܐ ܗܪ ܗܝ bus ܒܬ ܡܕܥܪܐ ܠܗܘܢ. ܒܗܝܒܝ ܝܘܢ ܐܗܐ ܚܒܪܐ ܣܪܣܬܐ ܗܘܐ ܟܘܢ ܦܠܓܘ ܦܘܡܐ ܫܡܝܘܢ. ܐܝܬܐ ܐܚܪܢܐ ܚܕ ܡܢܕܝ ܐܚܪܢܐ ܩܕ ܐܝܬܢ، ܐܗܐ ܦܪܝܫܐܝܬ ܝܠܗ ܩܐ ܕܐܢܝ ܕܘܣܬ̈ܐ ܡܘܚܒ̈ܐ ܩܕ ܡܢ، ܝܢ ܐܪ̈ܚܐ ܡܘܚܒ̈ܐ ܡܢ Los Angeles ܝܢ San Diego ܝܢ ܬܢܚ ܡܢ Arizona ܝܢ Chicago، ܡܝܒܐ ܡܘܝܒܐ ܒܐܬܝܐ ܝܢܐ، ܒܥܝܐ ܝܢܐ ܐܚܢܢ ܡܢ ܬܪܝ ܗܘܬܝܠ̈ܐ ܗܘܡܙܡܚ ܩܕ ܩܬܘܟܘܢ ܐܘܬܚ ܒܕ ܝܗܒܝ ܠܗ ܒܚܕ ܦܘܪܥܢܐ ܙܥܘܪܐ ܚܕܟܐ. ܚܫܒܘܢ ܚܕ ܡܢܗ ܝܠܗ Fairmont Hotel ܩܕ ܚܕ ܡܢ ܗܘܬܝܠ̈ܐ ܪܒܐ ܪ̈ܫܝܐ ܝܠܗ. ܐܝܐ ܟܠ ܠܝܠܐ 920 ܝܢ 950 ܕܘܠܪ̈ܐ ܟܠ ܠܝܠܐ ܝܠܗ. ܐܝܢܐ ܩܐ ܕܝܢ ܝܗܒܢܐ 119 ܕܘܠܪ̈ܐ. ܝܢ ܚܕ ܐܘܬܚ ܩܕ standard ܒܩܪܝܐ ܝܢܐ ܝܠܗ 89 ܕܘܠܪ̈ܐ. ܐܚܟܝ ܚܕ ܡܢܕܝ ܩܕ ܐܝܬܢ ܗܝܓܗ ܕܦܫܡܬܐ ܝܠܗ ܩܐ parking ܠܐ ܝܠܗ 26 ܕܘܠܪ̈ܐ ܒܫܩܠܝ ܡܢܘܟܘܢ. ܝܥܢܝ ܐܚܬܘܢ ܐܝܓܗ ܬܪܝ ܠܝܠܐ ܦܝܫܝܬܘܢ 52 ܕܘܠܪ̈ܐ ܡܢܘܟܘܢ ܙܘܙ̈ܐ ܒܫܩܠܝ. ܐܝܢܐ ܚܕ ܡܢܕܝ ܩܕ ܐܝܬܢ ܚܕ ܗܘܬܝܠ ܪܒܐ ܫܦܝܪܬܐ، ܪܒܐ ܬܡܝܙ، ܪܒܐ ܨܦܝܝ ܘܩܘܪܒܐ ܕܐ ܝܠܗ، ܠܐ ܝܠܗ ܪܚܩܐ. ܝܥܢܝ ܟܐ ܡܨܝܬܘܢ ܒܐܩܠܘܟܘܢ ܐܙܠܝܬܘܢ ܐܬܝܬܘܢ ܥܠ ܕܐ California ܐܬܝܬܘܢ. ܐܢ ܦܪ̈ܨܘܦܐ ܩܕ ܡܚܘܒܐ ܝܢܐ ܒܥܝܐ ܝܢܐ ܐܘܬܚ ܕܘܟܝ، ܟܐ ܡܨܝ ܩܪܝ ܥܠ ܡܢܝܢܐ ܕ800-800-4414. ܐܗܐ ܝܠܗ ܩܐ Fairmont Hotel. ܗܪ ܒܗܝ ܥܕܢܐ ܚܕ ܗܘܬܝܠ ܐܚܪܬܐ ܐܝܬܢ ܒܫܡܐ ܕMarriott ܩܕ ܐܢܝ ܬܪܘܝܗܝ ܐܝܟ ܕܐܡܝܪܝ ܩܘܪܒܐ ܕܐ California Theater ܝܢܐ. Standard room ܓܘ Marriott ܝܠܗ ܠܝܠܐ 79 ܕܘܠܪ̈ܐ، ܩܐ parking ܠܝܠܐ 20 ܕܘܠܪ̈ܐ charge ܟܐ ܥܒܕܝ. ܘܐܢ ܦܪ̈ܨܘܦܐ ܩܕ ܡܚܘܒܐ ܝܢܐ ܐܘܬܚ ܕܘܟܝ ܠܗܘܢ ܟܐ ܡܨܝ ܩܪܝ ܥܠ ܡܢܝܢܐ ܕ408-280-0212. ܥܠ ܕܐܢܝ ܬܪܘܝܗܝ ܗܘܬܝܠ̈ܐ ܩܕ ܬܠܝܦܘܢ ܥܒܕ ܠܘܟܘܢ ܩܕ ܒܥܝ ܠܘܟܘܢ ܐܘܬܚ ܫܩܠܝܬܘܢ، ܡܕܟܘܪܘܢ ܠܗ ܩܕ ܚܘܪܙܐ ܕMesopotamia Night ܩܕ ܝܠܗ ܐܚܢܢ ܬܡܐ ܒܥܝܚ ܗܘܚ ܘܬܡܐ ܕܘܟܐ ܕܘܟܝܬܘܢ. ܐܚܪܢܐ، ܒܚܫܒܢ ܚܕ ܡܢܝܚܬܐ ܫܩܠܚ ܐܢܝ ܐܪ̈ܚܐ ܡܘܚܒ̈ܐ ܡܣܟܢ̈ܐ ܐܣܢ ܗܪ ܡܢܕܝ ܚܕܟܐ ܡܢܝܚܝ. ܬܘܐ ܓܡܘܟܘܢ، ܒܣܡܐ ܠܘܟܘܢ. ܡܘܚܒ̈ܐ، ܐܗܐ ܙܡܪܬܐ ܕܟܕ ܫܡܝܥܐ ܠܘܟܘܢ، ܦܪܝܫܐܝܬ ܐܚܟܝ ܚܕ ܣܗܡܐ ܡܢܗ، ܫܡܗ ܝܠܗ ܡܪܝ ܒܢܝܡܝܢ، ܟܕ ܦܝܫܬܐ ܝܠܗ ܡܫܘܚܬܗ ܡܘܠܚܡܬܐ ܒܝܕ ܡܢܚܬܐ ܣܘܦܝܐ ܩܓܪܝܢ، ܘܡܘܙܝܟܗ ܦܝܫܬܐ ܝܠܗ ܡܘܠܚܡܬܐ ܒܝܕ ܪܒܝ ܢܒܘ ܥܝܣܒܝ. ܐܗܐ ܙܡܪܬܐ ܪܒܐ ܫܦܝܪܬܐ ܝܠܗ، ܘܗܪ ܒܗܝ ܥܕܢܐ ܗܡܢ ܬܢܢ ܠܘܟܘܢ ܪܒܐ ܟܬܘܢ ܕܝܠܗ، ܦܪܝܫܐܝܬ ܩܐ choir. ܟܘܢ ܥܠܘܠ ܐܠܬܚ ܪܒܐ ܐܝܬܠܗ. ܦܪܝܫܐܝܬ ܚܕ ܐܢܫܐ ܕܟܕ ܡܚܕܝ ܟܕ ܢܘܬܐ ܠܐ ܝܠܗ ܒܝܕܥܝܐ، ܓܪܓ ܚܙܐ ܟܕ music ܐܝܟܐ ܡܪܘܡܐ ܝܢܐ ܩܠܘܟ ܡܪܡܬܐ، ܘܐܝܟܐ ܡܟܝܟܘܬܐ ܝܢܐ ܩܠܘܟ ܡܟܝܟܘܬܐ. ܐܝܬ ܐܝܐ ܝܠܗ ܟܕ ܙܡܪ̈ܝܬܐ ܕܟܕ ܐܝܬܠܢ، ܟܠܢܐܝܬ ܫܒܥܐ ܙܡܪ̈ܝܬܐ، choir ܒܬ ܙܡܪܐ ܠܗܘܢ ܩܬܘܟܘܢ، ܟܕ ܡܢ ܟܬܒ̈ܐ ܦܪ̈ܝܫܐ ܝܢܐ، ܟܕ ܡܫܘܚܬܐ ܟܬܝܒܐ ܝܢܐ ܘܡܘܙܝܟܐ ܦܝܫܬܐ ܝܠܗ ܡܘܠܚܡܬܐ. ܘܗܪ ܒܗܝ ܥܕܢܐ ܐܗܐ ܝܠܗ ܓܘ ܕܗܝ ܣܗܡܐ ܩܕܡܝܬܐ، ܓܘ ܣܗܡܐ ܕܬܪܝ ܒܕ ܗܘܝ ܠܢ ܛܠܬܐ ܕܛܠܒܘܬܐ ܟܕ ܡܢܚܐ ܕܪܒܝ ܘܝܠܝܡ ܕܢܝܐܝܠ ܟܬܝܒܐ ܝܠܗ، ܟܕ ܚܕ ܛܠܬܐ ܪܒܐ ܫܦܝܪܬܐ ܝܠܗ. ܪܒܝ ܘܝܠܝܡ ܕܢܝܐܝܠ ܐܗܐ ܛܠܬܐ ܒܗܡܙܡܬܐ ܟܬܝܒܐ ܝܠܗ. ܐܝܬ ܐܫܝܬܐ ܐܚܢܢ ܐܗܐ ܛܠܬܐ ܥܒܕܚ ܒܙܡܪܐ، ܟܕ ܪܒܐ ܫܦܝܪܬܐ ܝܠܗ. ܗܠܒܬ ܐܢܐ ܠܐ ܒܝܕܥܝܐ ܐܚܬܘܢ ܥܠ ܒܠܘܟܘܢ ܝܠܗ ܝܢ ܠܐ، ܐܚܢܢ ܕܟܬܘܪ ܐܪܝܢ ܐܝܫܥܝܐ ܥܡܢ ܝܗܘܐ، ܟܕ ܐܝܢ ܒܘܬ ܕܐܗܐ ܡܫܘܚܬܐ ܩܕܝܡܐܝܬ ܗܘܩܝܠܗ ܟܕ ܡܘܕܝ ܝܠܗ ܘܕܐܟܝ ܝܠܗ. ܐܝܬ ܒܬ ܐܬܝܬܘܢ ܚܕ ܡܢܕܝ ܚܕܟܡܐ ܦܪܝܫܐ ܒܚܙܝܬܘܢ ܠܗ، ܗܪ ܗܝ ܡܣܠܐ ܝܠܗ، ܡܢܬܐ ܡܢ ܓܒܐ ܕܗܡܙܡܝ ܒܙܡܪܐ ܝܢܐ، ܐܝܬ ܪܒܐ ܫܦܝܪܬܐ ܝܠܗ. ܐܕܝܐ ܐܢܐ ܦܪܝܫܐܝܬ ܒܥܝܢܐ ܡܢ ܡܝܩܪܬܐ ܠܘܪܝܢ ܒܩܪܝܢܐ، ܡܘܡܟܢ ܚܕܟܡܐ ܡܘܕܥܢܘܬܐ ܝܗܒܬ ܠܢ ܒܘܬ ܕܐܢܝ ܙܡܪ̈ܝܬܐ ܕܟܕ ܒܙܡܪܐ ܝܢܐ، ܡܘܕܝ ܝܠܗ، ܐܩܪܝ ܡܐܝܟܐ ܒܐܬܝܐ ܝܠܗ، ܝܐ ܕܐܟܝ ܒܐܬܝܐ ܝܢܐ ܥܠ ܐܝܬܘܬܐ، ܝܠܗ ܡܢ ܕܐܢܝ ܕܟܕ ܟܬܢܝ ܠܗܘܢ ܙܡܪ̈ܝܬܐ ܕܟܕ ܚܨܐ ܠܚܨܐ ܐܬܝܐ ܝܢܐ، ܝܐ ܡܢ ܨܕܪܐ ܠܨܕܪܐ ܐܬܝܐ ܝܢܐ، ܝܐ ܡܘܕܝ ܝܢܐ، ܡܘ ܓܘܪܝ ܝܢܐ، ܡܘ ܒܚܫܒܐ ܝܬܘܢ؟ ܟܠ ܙܡܪ̈ܝܬܢ ܠܐ ܝܢܐ ܐܢܝ ܕܩܕ ܡܢ ܨܕܪܐ ܠܨܕܪܐ ܐܬܝܐ ܝܢܐ. ܡܣܒܒ ܗܪ ܐܝܟ ܕܐܬܘܪ ܙܐ ܡܘܕܟܪܗ، ܐܘܦ ܐܢܬ ܡܘܕܟܪܘܟ، ܬܪܝ ܩܛܥ̈ܐ ܩܕ ܡܝܩܪܐ ܢܒܘ ܥܝܣܒܝ ܡܘܠܚܡܐ ܠܗ، ܩܕ ܚܘܒ ܐܢܝ ܠܐ ܝܢܐ ܪܒܐ ܥܬܝܩ̈ܐ ܩܕ ܬܢܚ ܨܕܪܐ ܡܢ ܨܕܪܐ ܐܬܝܐ ܝܢܐ. ܗܠܒܬ ܗܪ ܐܢܬ ܡܘܕܟܪܘܟ ܐܕܝܐ ܐܗܐ ܙܡܪܬܐ ܕܩܕ ܒܘܬ ܡܪܝ ܒܢܝܡܝܢ ܝܠܗ. ܐܢܐ ܠܒܠܝ ܝܠܗ ܩܕ ܚܕ ܝܠܐ ܙܥܘܪܐ ܝܘܢ ܗܘܐ ܓܘ ܬܗܪܢ ܐܝܡܢ ܡܪܝ ܐܝܫܝ ܫܡܥܘܢ ܐܬܝܐ ܗܘܐ ܬܗܪܢ، ܗܝ ܥܕܢܐ ܐܚܢܢ ܐܗܐ ܙܡܪܬܐ ܙܡܝܪܐ ܠܢ ܩܬܗ ܩܕ ܫܡܥܝ ܗܘܐ ܠܗ. ܕܘܙ ܝܠܗ ܐܢܐ ܫܢܝ ܥܠܘܠ ܝܢܐ، ܐܝܢܐ ܐܚܪܢܐ ܠܐ ܝܠܗ ܗܕܟܐ ܩܕ ܬܢܝܢ ܨܕܪܐ ܠܨܕܪܐ ܐܬܝܬ ܠܗ. ܚܕܟܡܐ ܠܐ ܝܠܗ ܚܕ ܙܡܪܬܐ ܕܩܕ مثلاً ܝܘܡܐܝܬ ܝܢ ܓܘ ܚܘܪܙܐ ܦܪܝܫܐ ܦܪܝܫܐ ܦܝܫܐ ܗܘܐ ܙܡܝܪܬܐ. ܙܡܪܬܐ ܕܐܚܢܢ ܐܝܬܠܢ ܬܪܝ ܙܡܪ̈ܝܬܐ ܝܢܐ ܩܕ ܚܕ ܡܢܝܗܝ ܥܡ ܐܬܘܪ ܒܙܡܪܐ ܝܘܚ، ܚܕ ܡܢܝܗܝ ܐܢܐ ܒܢܘܫܝ ܥܡ ܟܘܪ ܒܙܡܪܐ ܝܘܢ. ܐܝܢܐ ܕܡܢܚܐ ܪܒܝ ܝܥܩܘܒ ܕܝܥܩܘܒ. ܗܘ ܡܢܕܝ ܕܐܢܐ ܠܐܟܐ ܬܘܚܡܢܝ ܩܕ مثلاً ܐܚܢܢ ܒܘܬ ܕܝܗ ܗܡܙܡܚ ܗܘܐ ܒܠܟܐ ܩܐ ܫܡܥܢ̈ܐ ܙܐ ܚܕ ܦܪܣܬ ܕܗܘܝܐ ܗܘܐ ܩܕ ܐܙܠܝ ܗܘܐ ܚܕܟܡܐ ܩܪܝ ܗܘܐ مثلاً ܝܕܥܝ ܗܘܐ ܩܕ ܐܗܐ ܪܒܝ ܝܥܩܘܒ ܕܝܥܩܘܒ ܡܢܝ ܗܘܝܐ ܝܠܗ ܓܘ ܐܘܡܬܐ ܕܝܢ، ܡܘ ܥܒܝܕܐ ܝܠܗ، ܩܕ ܐܚܢܢ، ܝܢ ܠܐ ܐܚܢܢ ܒܥܝܢ ܬܢܝܢ ܡܪܝܙܢ̈ܐ ܕܐܗܐ ܚܘܪܙܐ ܠܐܝܩܪܗ ܩܐ ܡܕܟܪܬܐ ܕܫܡܗ ܚܕܐ ܓܗܐ ܐܚܪܬܐ ܩܐ ܒܢܝ̈ ܐܘܡܬܐ، مثلاً ܐܢܝ ܬܪܝ ܙܡܪ̈ܝܬܐ ܩܕ ܐܘܢ ܒܚܕ ܫܟܠܐ ܦܠܝܚܐ ܝܠܗ ܥܠܝܗܝ، ܩܐ ܒܘܬ ܚܛܪ ܕܡܕܟܪܬܐ ܕܫܡܗ ܝܢ ܦܘܠܚܢܐ ܕܥܒܝܕܐ ܝܠܗ ܠܐܟܐ ܓܘ ܕܐܗܐ ܚܘܪܙܐ ܦܝܫܐ ܝܢܐ ܙܡܝܪ̈ܐ. ܝܢ ܡܘ ܩܘܘܡ ܠܗ ܗܝ ܥܕܢܐ ܕܩܕ ܡܪܝ ܒܢܝܡܝܢ ܕܐܟܝ ܦܝܫ ܠܗ ܩܛܝܠܐ، ܡܘ ܥܒܝܕ ܠܗ، ܩܕ ܚܕܐ ܓܗܐ ܐܚܪܬܐ ܒܢܝ̈ ܐܘܡܬܢ مثلاً ܐܗܐ ܬܫܥܝܬܐ ܥܒܪܝ ܓܘܗ، ܩܪܝ ܠܗ، ܒܠܟܐ ܕܗܝ ܥܕܢܐ ܗܝ ܙܡܪܬܐ ܕܩܕ ܒܙܡܪܐ ܝܠܗ ܟܘܪ ܩܬܗ ܒܘܫ ܟܪ ܒܬ ܡܬܐ ܥܠܗ، ܒܘܫ ܡܥܢܐ ܒܬ ܝܗܒܐ ܗܪ ܐܝܟ ܕܐܢܬ ܦܩܘܕܬ. ܝܢ مثلاً ܗܪ ܐܗܐ ܛܠܬܐ ܕܛܠܒܘܬܐ، ܩܕ ܡܝܩܪܐ ܐܕܘܪܕ، ܡܘܣܝܩܐ ܙܐ ܗܪ ܡܝܩܪܐ ܘܝܠܝܡ ܕܢܝܐܝܠ ܡܘܬܒ ܠܗ ܠܕܐܢܝ ܗܡܙܡܢ̈ܐ. ܐܝܢܐ ܟܡܐ ܣܘܕܢܬܐ ܒܬ ܗܘܝܐ، ܟܡܐ ܣܘܕܢܬܐ ܒܬ ܗܘܝܐ ܩܕ ܐܢ ܐܗܐ ܝܠܗ ܚܕ ܣܗܡܐ ܡܢ ܪܙܐ ܪܝܙܐ ܕܐܚܢܢ ܐܝܬ ܗܘܐ ܠܢ، ܩܕ ܒܚܫܒܢ ܢܝܚܐ ܢܝܚܐ ܬܠܘܩܐ ܝܘܚ ܡܝܩܪܐ ܐܬܘܪ، ܠܐ ܝܠܗ ܗܕܟܐ؟ مثلا ܒܢܝ̈ ܐܘܡܬܐ ܕܝܢ ܐܙܠܝ ܗܘܘ ܚܙܝ ܗܘܘ ܩܕ ܓܘ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ، ܐܬܪ̈ܘܬܐ ܦܪ̈ܝܫܐ ܐܚܢܢ ܗܘܝܚ، ܕܐܟܝ ܗܘܐ ܐܢ ܪܙܐ ܪܝܙܐ ܛܠܒܘܬܐ ܕܩܕ ܐܝܬ ܗܘܐ ܠܢ. ܐܝܬܐ ܒܠܟܐ ܕܓܘܗ ܒܪܝܐ ܚܕ ܬܚܡܢܬܐ ܩܕ ܐܢܝ ܪܙܐ ܪܝܙܐ ܟܬܒܝ ܠܗܘܢ، ܝܢ ܒܠܟܐ ܕܓܘܗ ܒܬ ܗܘܝ ܡܫܘܚܐ، ܚܕ ܡܫܘܚܬܐ ܒܬ ܒܥܝ ܡܠܚܡܝ. ܐܢܐ ܒܚܫܒܢ ܩܕ ܗܝ ܥܕܢܐ ܝܣܘܪܐ ܕܒܝܠ ܗܕܪ̈ܢܐ ܕܐܗܐ ܚܘܪܙܐ، ܝܣܘܪܐ ܕܒܝܠ ܙܡܪ̈ܐ ܥܡ ܓܫܩܢ̈ܐ ܒܘܫ ܙܘܕܐ ܒܬ ܗܘܐ ܒܕܗܘ ܚܕ. ܗܠܒܬ ܐܢܐ ܚܕ ܢܘܩܙܐ ܙܐ ܒܥܝܢ ܡܕܟܪܢ ܗܘܐ ܩܕ ܓܘ ܦܪܨܘܦܐ ܕܩܕ ܗܝܘܪܐ ܝܢܐ ܓܘ ܕܐܗܐ ܚܘܪܙܐ ܝܠܗ ܡܝܩܪܐ ܦܘܠ ܒܝܬ ܐܝܘܙ، ܩܕ ܐܢܐ ܐܢ ܗܡܙܡܝܬܝ ܩܕܡܬܐ ܩܕ ܥܒܝܕܐ ܠܝ، ܪܒܐ ܩܐ ܡܝܩܪܐ ܦܘܠ ܚܙܐ ܠܝ ܩܕ ܐܘܦ ܗܘ ܗܪ ܗܕܟܐ ܬܚܡܘܢܐ ܝܠܗ. ܐܝܬܐ ܠܐ ܝܗܘܐ ܠܐܟܐ ܐܢܐ، ܒܥܐ ܠܝ ܩܕ ܬܚܡܢܝܬ̈ܐ ܕܗܘ ܙܘܓܢ ܗܘܐ ܠܗܘܢ ܥܡ ܬܚܡܢܝܬ̈ܐ ܕܓܢܝ ܬܢܝܢ ܗܘܐ ܠܗܘܢ. ܦܩܕ. ܡܘܚܠܝܬܐ، ܐܢܐ ܚܕ ܡܢܕܝ ܒܥܝܢ ܫܚܕܐ ܝܗܒܢ ܦܪܝܫܐܝܬ ܩܐ ܓܫܩܢ̈ܐ ܡܘܚܒ̈ܐ ܘܗܪ ܒܥܕܢܐ ܩܐ ܕܝܘܟܘܢ، ܝܠܗ ܩܕ ܟܠܗ ܐܢܝ ܙܡܪ̈ܝܬܐ، ܚܕ ܟܬܒܘܢܐ ܐܝܬܠܢ، ܐܕܒܘܟ ܒܩܪܝܘܟ، ܩܕ ܥܕܢܐ ܐܪܚܢ ܡܘܚܒܐ ܥܕܢܐ ܡܢ ܬܪܥܐ ܥܒܪܝ، ܐܢܫܐ ܚܕ ܥܕܢܐ ܒܕ ܝܗܒܝ ܠܗܘܢ، ܐܝܬܐ، ܦܚܠܬܐ، ܐܝܬܐ ܐܢ ܐܝܬܠܗܘܢ ܚܘܒܐ ܒܥܝ ܝܕܥܝ ܙܡܪ̈ܝܬܐ ܡܘ ܝܢܐ، ܡܫܘܚ̈ܐ ܡܘ ܝܢܐ، ܗܟܝܬ̈ܐ ܡܘ ܝܢܐ، ܓܘ ܕܗܘ ܓܫܩܝ ܟܠܗ ܐܢܝ information ܓܘܗ ܝܢܐ، ܟܬܝܒܐ ܝܢܐ. ܐܝܬܐ ܐܝܐ ܝܠܗ ܩܕ ܐܚܪܢܐ ܦܝܫܬܐ ܝܠܗ ܥܠ ܕܝܘܟܘܢ ܓܫܩܢ̈ܐ ܡܘܚܒ̈ܐ ܩܕ ܟܡܐ ܚܘܒܐ ܐܝܬܠܘܟܘܢ ܩܕ ܒܥܝܬܘܢ ܝܕܥܝܬܘܢ، ܚܫܒܘܢ ܙܡܪ̈ܝܬܐ ܕܒܝܒܐ ܩܕ ܒܙܡܪܐ ܝܘܚ ܡܘܕܝ ܝܢܐ. ܟܬܒ̈ܐ ܡܐ ܝܠܗ، ܡܫܘܚ̈ܐ ܡܐ ܝܠܗ، music ܡܐ ܡܘܠܚܡܘ ܠܗ. ܐܝܬܐ ܐܝܐ ܝܠܗ ܩܕ ܟܠܗ ܐܢܝ information ܓܘ ܕܗܘ ܐܕܒܘܟ ܐܝܬܢ. ܐܡܝܪܝ ܩܐ ܕܝܘܟܘܢ ܐܚܢܢ ܟܠ ܒܘܫ ܙܘܕܐ ܡܢ 100 ܓܢ̈ܐ ܐܝܬܠܢ ܐܢܫ̈ܐ ܦܘܠܚܢܐ. ܐܝܬܠܢ ܚܕ ܐܚܢܢ ܬܠܬܐ ܐܪܒܥܐ ܓܢ̈ܐ ܐܚܟܝ ܥܠ ܕܗܘ ܟܬܒܐ ܦܘܠܚܢܐ ܝܢܐ. ܗܡܢ ܣܪܣܬܘܬܐ ܝܠܗ. ܒܝܕܥܝܐ ܝܬܘܢ ܠܐܟܐ ܟܠ ܚܕ ܡܢܕܝ ܕܩܕ ܥܒܕܐ ܕܐܬܝܢ، ܐܗܐ ܐܬܪܐ ܒܪܝܟܐ ܕܐܡܪܝܟܐ، ܦܣܣܐ، ܐܝ ܚܐܪܘܬܐ ܩܐ ܕܝܘܟ ܝܗܒܠܗ ܩܕ ܐܬܝܢ perfect ܥܒܕܬܝ. ܝܥܢܝ ܫܘܠܘܟ ܗܝܟ ܚܕ ܐܝܪܐ ܠܐ ܗܘܐ ܠܗ. ܐܝܬܐ ܐܝܐ ܝܠܗ ܩܕ ܐܢܝ ܚܡܬ̈ܐ ܕܩܕ ܐܝܬܠܢ ܦܘܠܚܢܐ ܝܢܐ ܥܠ ܕܐܗܐ ܐܕܒܘܟ، ܚܕ ܕܪܝܐ ܙܚܡܬ ܒܓܪܫܐ ܝܢܐ، ܚܕ ܕܪܝܐ ܥܕܢܐ ܡܬܘܝܐ ܝܢܐ ܥܠܘܗ. ܓܫܩܢ̈ܐ ܡܘܚܒ̈ܐ، ܚܙܝܡܘܢ ܠܐ ܝܠܗ ܩܕ ܐܬܝܢ ܝܬܒܬ ܚܕ ܡܢܕܝ ܟܬܒܬ ܦܪܩܬ ܐܙܠ. ܠܐ، ܗܘ ܕܩܕ ܒܟܬܒܬ، ܓܪܓ ܚܕ ܓܗܐ type ܥܒܕܬ، ܚܕ ܓܗܐ ܩܪܬ، ܚܕ ܓܗܐ proofread ܥܒܕܬ، ܚܪܬܐ ܓܪܓ ܚܙܬ ܚܠܛܐ ܕܚܒܪ̈ܢܐ، ܗܓܝܬܐ ܓܘܗ ܠܝܬܠܗ، ܬܢܚ ܡܘܡܪܐ ܕܐܟܝ ܝܢܐ ܘܫܪܟܐ. ܐܝܬܐ ܐܝܐ ܝܠܗ ܩܕ ܐܢܝ ܝܢܐ. ܐܝܬܐ ܒܝܒܝ ܐܚܪܢܐ ܓܫܩܢ̈ܐ ܡܘܚܒ̈ܐ ܓܪܓ ܚܘܒܐ ܐܝܬܠܗܘܢ ܩܕ ܒܥܝܐ ܝܢܐ ܝܕܥܝ ܛܠܬܐ ܡܘܕܝ ܝܠܗ، ܡܐ ܒܙܡܪܐ ܝܠܗ، ܝܐ ܡܘܕܝ ܝܠܗ، ܟܠ ܐܢܝ ܓܘ ܕܗܘ ܟܬܒܐ ܝܢܐ ܘܒܬ ܟܐ. ܐܘܟܝ. ܐܝܬܐ ܐܝܐ ܝܠܗ ܩܕ ܐܚܪܢܐ ܒܝܒܝ ܡܢ ܐܢܫ̈ܐ ܩܕ ܐܬܝ ܓܫܩܝ ܠܗܘܢ ܐܢ ܐܝܬܠܗܘܢ ܒܥܘܬܐ ܩܕ ܒܥܝ ܝܕܥܝ، ܕܥܒܕܝ ܚܕ ܡܢܕܝ. ܦܩܕ ܚܫܒܢ. ܐܝܬܠܢ ܥܕܢܐ؟ ܗܐ. ܗܐ. ܚܕ ܡܢܕܝ. ܒܣ ܐܢܐ ܫܘܦܘܪܘܟ ܓܪܫܢܐ ܚܙܐ ܠܝ ܪܒܐ ܚܫܠܘܟ ܠܪܒܐ. ܚܕ ܡܢܕܝ ܠܐ ܪܒܐ ܙܥܘܪܐ ܒܥܝܢ ܐܢܐ ܬܢܝܢ ܥܠ ܚܒܪܐ ܕܡܝܩܪܬܐ ܠܘܢܐ ܩܕ ܪܒܐ ܫܦܝܪܐ ܐܡܪܐ ܩܕ ܐܢ ܪܙܐ ܪܝܙܐ ܩܕ ܗܘܝܢ ܠܗ ܦܝܫܝ ܢܛܝܪ̈ܐ ܘܦܝܫܝ ܝܗܒܐ ܓܘ ܕܥܬܝܕ. ܗܐ. ܩܐ ܓܝܠܢ. ܚܕ ܡܢܕܝ ܗܪ ܐܗܐ ܙܡܪܬܐ ܕܡܪܝ ܒܢܝܡܝܢ ܩܕ ܒܙܡܪܐ ܝܘܚ ܟܠܢ ܚܘ ܡܝܩܪܬܐ ܠܘܪܢ ܒܘܫ ܢܣܝܢܐ ܐܝܬܠܗ ܓܘ ܕܐܢܝ ܡܢܕܝܢ̈ܐ. ܐܝܢܐ ܒܚܙܝܐ ܝܘܚ ܗܘ ܚܫܐ، ܗܘ ܝܘܩܪܐ ܕܙܡܪܬܐ، ܩܕ ܚܘܒ ܚܕ ܪܫܐ ܕܐܘܡܬܢ، ܪܫܐ ܕܡܠܬܢ ܡܢ ܐܝܕܐ ܝܗܒܘܟ، ܡܘܕܝ ܚܫܐ ܝܠܗ ܓܘܗ. ܕܘܙ ܝܠܗ ܐܚܢܢ ܚܘܒ ܟܠܢ ܗܡܢܢ̈ܐ ܝܘܚ، ܦܪܝܩܐ ܝܘܚ ܒܡܪܢ، ܘܒܝܕܥܝܐ ܝܘܚ ܠܐ ܚܕ ܥܝܢܢ ܨܡܚ ܠܗ، ܟܠ ܡܪܝܐ ܥܝܢܢ ܦܬܚܚ ܠܗ. ܐܝܢܐ ܐܚܢܢ ܠܐ ܡܨܚ ܗܘ ܚܫܐ، ܫܘ ܓܘ ܚܠܘܠܐ ܗܘ ܫܘܠܐ ܩܕ ܓܘ ܚܫܐ ܕܥܒܕܚ ܠܗ. ܐܗܐ ܡܢܕܝ ܐܚܢܢ ܓܝ ܓܝܠܢ ܝܕܥ، ܐܕܝܐ ܐܢܐ ܟܡܐ ܓܗ̈ܐ ܗܘܝܬܢ ܡܝܩܪܬܐ ܠܘܪܢ، ܟܡܐ ܚܙܝܢ ܓܘ ܣܦ̈ܐ ܪܚܩܐ ܡܚ ܓܘ ܣܦܪ̈ܝܬܐ مثلا، ܡܘܬܢܐ ܐܢܝ، ܪܒܐ ܠܐ ܝܢܐ ܚܫܢ̈ܐ، ܠܐ ܝܢܐ ناراحت، ܐܕܝܐ ܚܫܘܒ مثلا، ܚܕ ܥܙܝܙܐ ܡܢ ܐܝܕܐ ܝܗܒܘܢܐ، ܝܐ ܚܕ ܒܢܝ̈ ܡܠܬܝܗܝ ܡܢ ܐܝܕܐ ܝܗܒܘܢܐ، ܪܒܐ ܚܕ ܥܠ ܐܡܢ ܐܟܠܗ. ܐܝܢܐ ܐܢ ܪܙܐ ܪܝܙܐ ܓܝ ܚܕ ܡܚܠܗ. ܝܐ ܙܡܪܬܐ ܡܝܩܪܐ ܡܪܣܠ ܩܕ ܟܬܝܒܐ ܝܠܗ، ܐܗܐ ܙܡܪܬܐ ܟܡܐ ܫܦܝܪܬܐ ܙܡܪܬܐ ܝܠܗ، ܒܝܬ ܢܗܪܝܢ ܚܕܬܐ. ܐܝ ܫܝܬܐ ܕܩܕ ܥܒܕܐ ܝܠܗ ܡܢ ܡܠܬܗ، ܡܢ ܒܢܘܢ̈ܐ ܒܢܬ̈ܐ ܕܡܠܬ، ܩܕ ܡܘܓܪܐ ܬܝܡܘܢ، ܟܠ ܦܘܪܫܘܢܝܐ ܡܬܚ ܠܗ ܡܪܙܐ. ܐܚܟܝ ܓܫܩܚ ܥܠ ܕܗܘ ܚܘܝܕܐ، ܥܠ ܕܗܘ ܫܠܡܐ. ܗܘܚ ܡܘܝܕܠܐ ܚܕ، ܥܕܢܐ ܕܚܕ ܫܫܠܬܐ ܕܗܘܐ ܠܗ ܐܚܪܢܬܐ، ܗܝܟ ܐܢܫܐ ܚܕ ܠܐ ܡܨܐ ܩܛܥ ܠܗ. ܗܝ ܣܠܓܐ ܐܝܬܢ ܦܪܝܫܐ، ܐܕܝܐ ܐܢܐ ܚܕܟܡܐ ܬܚܡܢܝܬܐ ܐܝܬ ܠܝ ܐܢ، ܐܝܢܐ ܢܝܫܢ ܚܕ ܝܠܗ، ܒܣ ܓܗ ܦܠܚܐ ܥܠ ܕܗܘ ܢܝܫܐ. ܩܕ ܡܛܐ ܥܠ ܕܗܘ ܢܝܫܐ ܐܨܠܝܐ. ܐܝܐ ܝܠܗ. ܡܪܝ ܣܪܓܝܣ، ܪܒܐ ܫܦܝܪܬܐ ܬܘܢܝܐ ܝܠܗ ܦܚܠܬܐ. ܐܢܐ ܚܕ ܡܢ ܓܫܩܢ̈ܐ ܡܘܚܒ̈ܐ ܩܪܝܐ ܗܘܐ ܠܐܟܐ ܩܕ ܥܠ ܕܐܝ California Theatre parking ܡܣܐ ܠܗ ܡܘܕܝ ܝܠܗ. ܕܘܙ ܝܠܗ ܩܕ ܓܘ downtown ܝܠܗ، ܐܝܢܐ ܗܪ ܩܘܪܒܐ ܕܐܝ California Theatre ܐܝܬܢ ܬܪܝ ܬܠܬܐ ܥܕܢ̈ܐ parking ܩܕ ܐܕܝܐ ܠܐ ܡܕܥܝܐ ܒܚܫܒܢ ܙܘܙ̈ܐ ܒܬ ܫܩܠܝ ܩܕ park ܥܒܕܝܬܘܢ ܠܗ ܬܡܐ ܝܐ ܡܢ ܕܐܢܝ ticket ܒܬ ܗܘܝ ܠܗ. ܐܝܢܐ ܐܝܬ ܠܗ ܒܣ parking ܘܗܝܟ ܢܝܓܪܢ ܠܐ ܗܘܝܬܘܢ، ܩܘܪܒܐ ܕܐܝ ܝܠܗ، ܝܥܢܝ within walking distance ܒܩܘܠ ܕܐܡܪܝܟܝܐ ܝܠܗ. ܗܡܢ ܗܝܓܗ ܕܦܫܡܬܐ ܝܠܗ ܩܕ ܓܪܓ ܐܕܝܐ ܐܚܢܢ ܐܗܐ ܚܘܪܙܢ ܦܪܩܚ ܠܗ، ܝܘܚܣܐ ܠܗ ܓܫܩܢ̈ܐ ܡܘ ܫܡܥ ܠܗ TV. ܝܥܢܝ ܐܚܪܢܐ ܒܣ ܡܢ ܕܐܢܝ ܫܡܥ ܠܗ، ܐܚܪܢܐ ܙܘܕܐ ܠܐ ܫܡܥ ܠܗ. ܐܝܢܐ ܒܗܝܒܝ ܝܘܢ ܓܫܩܢ̈ܐ ܡܘܚܒ̈ܐ ܗܘܝ ܚܕ ܝܘܬܪܢܐ ܫܩܝܠܐ. ܐܚܢܢ ܠܐܟܐ ܓܪܘܒܚ ܦܘܠܚܢܚ، ܒܥܝܚ ܟܠܢ ܡܘܝܕܠܐ ܗܘܚ ܡܢܬܝܢ̈ܐ، ܗܘܝ ܠܢ ܚܕ ܚܝܘܬܐ ܒܪܝܟܬܐ ܓܘ ܕܐܗܐ ܐܬܪܐ ܕܐܡܪܝܟܐ. ܘܗܪ ܒܗܝ ܥܕܢܐ ܗܠ ܕܗܝ ܕܘܟܐ ܕܡܨܚ ܩܐ ܒܢܝ̈ ܐܘܡܬܢ ܩܕ ܓܘ ܟܬܘܢܝܬܢ ܗܝܪܚ ܠܗܘܢ. ܬܦܘܬ ܠܝܬ ܠܗ ܓܘ ܥܝܪܩ ܝܠܗ، ܓܘ ܣܘܪܝܐ ܝܠܗ، ܓܘ ܐܝܪܢ ܝܠܗ، ܓܘ ܐܘܪܡܝ ܝܠܗ، ܠܐܟܐ ܓܘ ܓܢܗ ܐܡܪܝܟܐ ܝܠܗ. ܐܚܢܢ ܓܪܓ ܣܢܕܚ ܚܨܐ ܚܨܐ ܡܚܚ ܘܗܝܪܚ ܩܬܗ. ܡܢܕܪܫ ܐܚܬܘܢ ܗܘܝܬܘܢ ܪܒܐ ܒܣܝܡ̈ܐ ܡܝܩܪܐ ܐܬܘܪ، ܡܝܩܪܬܐ ܠܘܪܝܢ، ܒܗܝܒܝ ܝܘܢ ܗܘܝܬܘܢ ܡܢܬܝܢ̈ܐ ܘܐܗܐ ܫܢܬܐ، ܐܗܐ ܚܘܪܙܐ ܕܫܢܬܐ ܦܪܝܫܐܝܬ ܒܗܝܒܝ ܝܘܢ ܗܘܐ ܪܒܐ ܡܢܬܝܢܐ، ܪܒܐ ܫܦܝܪܐ. ܗܠ ܕܗܝ ܕܘܟܐ ܕܐܢܐ ܒܝܕܥܝܢ ܪܒܐ ܫܦܝܪܐ ܒܬ ܗܘܐ. ܐܝܬܐ ܐܚܪܢܐ ܐܝ ܦܝܫܬܐ ܝܠܗ ܠܕܝܘܟܘܢ ܓܫܩܢ̈ܐ ܡܘܚܒ̈ܐ، ܟܠ ܬܠܬܐ ܕܡܢ ܟܝ ܟܘ ܕܘܪܢܝ. ܚܘܒ، ܠܐܟܐ ܐܢܐ ܐܚܪܢܐ، ܐܢܐ ܡܢ ܡܝܩܪܬܐ ܠܘܪܝܢ، ܡܢ ܡܝܩܪܐ ܐܬܘܪ ܒܫܒܩܘܟܘܢ ܒܫܝܢܐ، ܗܠ ܚܘܪܙܐ ܕܥܬܝܕ. ܦܘܫܘܢ ܒܫܠܡܐ.